Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Samantā ဤစကြဝဠာခွင် ပတ်ဝန်းကျင်မှာ cakkavāḷesu စကြဝဠာပေါင်း တိုက်တစ်သောင်းတို့၌ devatā နတ်ဗြဟ္မာအပေါင်းတို့သည် atra ဤပရိတရားဟောကြားရာဌာနသို့ āgacchantu လာရောက်ကြကုန်လော။ Munirājassa မုနိတို့ဘုရင်ရှင်တော်မြတ်ဘုရား၏ saggamokkha နတ်ပြည်နိဗ္ဗာန်ကျိုးကိုပေးတတ်သော saddhammaṃ ပရိတရားတော်ကို suṇantu နားလည်ကြကုန်လော။ Dhammassavanakālo ayaṃ bhadantā. Bhadantā အိုနတ်များတို့ ayaṃ ဤချိန်ခါသည်ကား dhammassavanakālo တရားနာဖို့အချိန်ခါပါပေတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Arahato 1500 ကိလေသာညစ်ကြေးတို့မှလည်း ကင်းဝေးသန့်ရှင်းတော်မူတတ်ပါပေတတ်သော arahato 1500 ကိလေသာတည်းဟူသော အတွင်းရန်အပြင်ရန်တွေကို အကြွင်းအကျန်မထား ဘယ်သူကိုမှအကူအညီမခေါ်ဘဲ ပါရမီဘုန်းဟုန်းတကူကုန်းတို့ဖြင့် ကောင်းစွာအောင်တော်မူနိုင်တော်မူသတ်တော်မူတတ်ပါပေတတ်သော arahato ပဋိစ္စသမုပ္ပါဒ် သံသရာစပ်ရာကအကုသိုလ်ကိုလည်း ချိုးဖျက်ခုတ်တင်သုတ်သင်ရှင်းလင်းတော်မူတတ်ပါပေတတ်သော arahato ဆိတ်ကွယ်ရာအရပ်၌ ကိုယ်အမူအရာ နှုတ်အမူအရာ စိတ်အမူအရာတို့ဖြင့် မကောင်းမှုမှန်သမျှတို့ကို ပြုကျင့်တော်မမူ ပြောဆိုတော်မမူ ကြံစည်တော်မမူတတ်ပါပေတတ်သော arahato ဗြဟ္မာနတ်လူခပ်သိမ်းသူတို့၏ ပူဇော်ဖွယ်လှူဒါန်းဖွယ်မှန်သမျှတို့ကိုလည်း ခံယူခြင်းကထိုက်တော်မူပါပေတတ်သော sammāsambuddhassa သင်္ခါရဝိကာရလက္ခဏာနိဗ္ဗာန်ပညာဟုဆိုသော နိယငါးတန်တရားမှန်ကို ဆရာမဆိုမိမိအလိုလို ကိုယ်တော်တိုင်သာလျှင် သိအမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော sammāsambuddhassa ဒုက္ခသမုဒယနိရောဓနှင့် မဂ္ဂမည်သာလေးသစ္စာကို ဦးစွာပိုင်ပိုင်သိမြင်နိုင်၍ သုံးဆိုင်ဘိုလ်ချိန်များဝေနေကို မသွေကိုယ်တူသိစေတော်မူတတ်ပါပေတတ်သော sammāsambuddhassa သိစရာရှိသမျှတရားအောက်သို့လုံးစုံကို အကုန်စင်ဆရာမဆိုမိမိအလိုလို ကိုယ်တော်တိုင်သိအမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော bhagavato ကာမရူပအရူပဟု ဘဝသုံးပါးဝတ်ရထား၌ ပြေးသွားစေတတ် ကျင်လည်စေတတ်နှင့် ကာမတဏှာ ဘဝတဏှာ ဝိဘဝတဏှာတည်းဟူသော တဏှာသုံးတန်းကိုလည်း ထွေးအောင်စွန့်ပယ်တော်မူတတ်ပါပေတတ်သော bhagavato ခန္ဓာမံ မိတ်စုမံ ကိလေသာမံ ပိသင်္ခါရမံ ဒေဝဗုဒ္ဓမံတည်းဟူသော မံငါးပါးတို့ကိုလည်း ချိုးဖျက်ခုတ်ထွင်သုတ်သင်ရှင်းလင်းတော်မူတတ်ပါပေတတ်သော bhagavato indriya dhamma yattha tihi kāmaṃ payāṭa မည် ဘုန်းတော်ခြောက်လေးနှင့်ပြည့်စုံတော်မူတတ်ပါပေတတ်သော tassa tāti tassa lābha alābha စသည်ရှိသော လောကရန်တို့ကြောင့် ဖောက်ပြန်တုန်လှုပ်ခြင်းမရှိ ပကတိတည်ရှိသော တာရိဂုဏ်နှင့်ပြည့်စုံတော်မူတတ်ပါပေတတ်သော tassa tāti tassa လောကရန်ဓလေ့မုန်တိုင်း ဝှေ့လည်းမရွေ့မယိုင် ကျောက်စာတိုင်းသို့ ခိုင်ခိုင်ခံ့ခံ့တည်တံ့သော တာရိဂုဏ်နှင့်ပြည့်စုံတော်မူသော ထိုဘုန်းတော်ခြောက်ပါးသခင် သဗ္ဗညုရှင်တော်မြတ်ဘုရားအား မေ ဘုရားတပည့်တော်၏ နမော ကာယ ဝစီ မနော ခြေလက်ယက် အင်းစလီညွန့်လျို လက်အုပ်မိုး၍ ရှိခိုးရခြင်းသည် နမော ကိုယ်နှုတ်နှလုံးသုံးပါး ပြောင်းပြောမန်ကိုလျော့၍ ကထွတ်မြတ်နိုး လက်အုပ်မိုး၍ ရှိခိုးရခြင်းသည် အတ္တု ဘဝတု ကောင်းစွာမသွေ ဖြစ်ပါစေတည်း။ Ye santā santacittā tisaraṇasaraṇā ettha lokantare vā, bhummābhummā sadevā guṇagaṇagaṇābyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃ samaggaṃ. Ettha ဤစကြဝဠာ၌၎င်း lokantare vā စကြဝဠာတစ်ပါး၌၎င်း santā သူတော်ကောင်းဖြစ်ကုန်သော santacittā ငြိမ်သက်သောစိတ်နှလုံးရှိကြကုန်သော tisaraṇa သရဏ ရတနာသုံးပါးကိုသာ ကိုးကွယ်ရာရှိကြကုန်သော သဗ္ဗကာလံ ခါခပ်သိမ်း guṇagaṇagahabyāvaṭā ဂုဏ်အပေါင်းကိုရယူရင်းနဲ့ အားစိုက်ကြိုးပမ်းကြကုန်သော ဘုံမာမီးနဲ့ဖြစ်ကုန်သော ယတေဝါစ အကြင်နတ်တို့သည်၎င်း၊ အဘုံမာမီးမတဘာ ကောင်းကင်တလွှားနဲ့ဖြစ်ကုန်သော ယတေဝါစ အကြင်နတ်ဗြဟ္မာတို့သည်၎င်း၊ ဝရကနဂမယိ မြတ်သောရွှေစင်ဖြင့်ပြည့်သော မေရုရာဇေတောင် မင်းထွတ်ခေါင်မြင့်မို့တောင်၌ ဝသန္တော နေသော သန္တော သူတော်ကောင်းဖြစ်ကုန်သော ယောဒေဝစ အကြင်သိကြားနတ်မင်းသည်၎င်း အတ္တိ ရှိကုန်၏။ ဣတိ ဒေဝ ထိုနတ်ဗြဟ္မာတို့သည် သန္တောသဟေတုံ နှစ်သက်ဝမ်းမြောက်ခြင်းအကြောင်းဖြစ်သော ဧကံ ကောင်းမြတ်သော မုနိဝရဝစနံ ဘုရားမြတ်၏စကားတရားတော်ကို သောတုံ နာယူခြင်းငှာ သမဂ္ဂံ အညီညွတ် အာယန္တု လာကြစေကုန်သတည်း။ သဗ္ဗေတု စက္ကဝါလေတု ဧကဒေဝစ ဗြဟ္မဏော ယံ အမဟိ ကတံ ပုညံ သဗ္ဗသမ္ပတ္တိသာဓကံ သဗ္ဗေ တံ အနုမောဒိတွာ သာသကသာသနေရတာ ပမာဒရဟိတာ ဟောန္တု အာရက္ခန္တု ဝိသေသတော။ သဗ္ဗေတု အလုံးစုံကုန်သော စက္ကဝါလေတု စัจ java လပေါင်း တိုက်တစ်သောင်းတို့နှင့် သဗ္ဗေ ခပ်သိမ်းကုန်သော ယက္ခာစ ဘီလူတို့သည်၎င်း၊ ဒေဝါစ နတ်တို့သည်၎င်း၊ ဗြဟ္မဏောစ ဗြဟ္မာတို့သည်၎င်း၊ အမဟိ ငါတို့သည် သဗ္ဗသမ္ပတ္တိသာဓကံ အလုံးစုံသော စည်းစိမ်ချမ်းသာကို ပြီးမြောက်စေတတ်သော ယံပုညံ အကြင်မကောင်းမှုကို၊ ယံပုညံ အကြင်ကောင်းမှုကို ကတံ ပြုအပ်ပြီ။ တံပုညံ ထိုကောင်းမှုကို အနုမောဒိတွာ ဝမ်းမြောက်ကြကုန်၍ သမဂ္ဂံ ညီညွတ်ကြကုန်လျက် သာသနေ ဘုရားအဆုံးအမ သာသနာတော်မြတ်၌ ရတာ ဝတ်လျော်ပျော်ပါ နှစ်ခြိုက်ကြကုန်သည် ဟောန္တု ဖြစ်ကြပါစေကုန်သတည်း။ ဝိသေသတော အထူးအားဖြင့် အာရက္ခန္တု လူသားတို့ပဲ ကွယ်ကာစောင့်ရှောက်မှု၌ ပမာဒရဟိတာ မေ့လျောခြင်းမှ ကင်းကြကုန်သည် ဟောန္တု ဖြစ်ကြပါစေကုန်သတည်း။ သာသနဿ စ လောကဿ ဝုဍ္ဓိ ဘဝတု သဗ္ဗဒါ။ သာသနံ ပိ စ လောကဿ ဒေဝါ ရက္ခန္တု သဗ္ဗဒါ။ သာသနဿ စ မြတ်စွာဘုရား သာသနာတော်၏၎င်း၊ လောကဿ စ သတ္တဝါပေါင်း၏၎င်း၊ သဗ္ဗဒါ ခပ်ခပ်သိမ်း ဝုဍ္ဓိ တိုးတက်ကြီးပွားခြင်းသည် ဘဝတု ဖြစ်ပါစေသတည်း။ သာသနံ ပိ စ သာသနာတော်ကို၎င်း၊ လောကံ စ သတ္တဝါပေါင်းကို၎င်း၊ ဒေဝါ နတ်အများတို့သည် သဗ္ဗဒါ ခပ်ခပ်သိမ်း ရက္ခန္တု စောင့်ရှောက်ကြပါစေကုန်သတည်း။ သဗ္ဗေ ဟောန္တု သုခီ သဗ္ဗေ ပရိဝါရေဟိ အတ္တနော။ အနီဃာ သုမနာ ဟောန္တု သဟ သဗ္ဗေဟိ ညာတိဘိ။ သဗ္ဗေ သတ္တဝါအလုံးစုံတို့သည် အတ္တနော မိမိ၏ ပရိဝါရေဟိ ခြွေရန်သင်းမင်းတို့နှင့် သတ္တိတုတကွ သုခီ ချမ်းသာခြင်းရှိကြကုန်သည် ဟောန္တု ဖြစ်ကြပါစေကုန်သတည်း။ သဗ္ဗေဟိ အလုံးစုံကုန်သော ညာတိဘိ အဆွေမျိုးတို့နှင့် သဟ အတူတကွ အနီဃာ ဆင်းရဲမရှိကြကုန်သည် သုမနာ နှစ်သက်ရွှင်လန်းစိတ်ချမ်းသာကြကုန်သည် ဟောန္တု ဖြစ်ကြပါစေကုန်သတည်း။ ရဇတော ဝါ ဆိုရတော ဝါ မနုဿတော ဝါ အမနုဿတော ဝါ ဧဂိတော ဝါ ဥဒကတော ဝါ ပိသာဇတော ဝါ ခန္ဓုကတော ဝါ ကန္တကတော ဝါ နက္ခတ္တတော ဝါ စန္ဒပါတရောဂတော ဝါ အသဓမ္မတော ဝါ အသန္ဒိဋ္ဌိတော ဝါ အသပုရိသတော ဝါ စန္ဒဟတ္တိ အသမိဂ ဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပါတိပိ ဣဇ တိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ နာနာဘယတော ဝါ နာနာရောဂတော ဝါ နာနာဥပဒ္ဒဝတော ဝါ ရက္ခံ ဂဏ္ဍန္တု။ ရာဇတော ဝါ မင်းဆိုးတို့မှ၎င်း၊ ဆိုရတော ဝါ ခိုးသူတို့မှ၎င်း၊ မနုဿတော ဝါ လူဆိုးတို့မှ၎င်း၊ အမနုဿတော ဝါ ဘီလူနတ်ဆိုးတို့မှ၎င်း၊ ဧဂိတော ဝါ ဖျက်မီးတို့မှ၎င်း၊ ဥဒကတော ဝါ ဖျက်ရေတို့မှ၎င်း၊ ပိသာဇတော ဝါ မြေပုပ်ဘီလူတို့မှ၎င်း၊ ခန္ဓုကတော ဝါ သင်္ကိုင်းခလုတ်တို့မှ၎င်း၊ ကန္တကတော ဝါ ဆူးညှောင့်တို့မှ၎င်း၊ နက္ခတ္တတော ဝါ မကောင်းသောနက္ခတ်တို့မှ၎င်း၊ စန္ဒပါတရောဂတော ဝါ ဇနပုပ်နှင့်ဖြစ်သောရောဂါဆိုးတို့မှ၎င်း၊ အသဓမ္မတော ဝါ မသူတော်တို့၏အကျင့်တရားတို့မှ၎င်း၊ အသန္ဒိဋ္ဌိတော ဝါ မှားသောအယူတို့မှ၎င်း၊ အသပုရိသတော ဝါ သူယုတ်မာတို့မှ၎င်း၊ စန္ဒဟတ္တိ အသမိဂ ဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပါတိပိ ဣဇ တိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ ကြမ်းတမ်းသောဆင်၊ မြင်း၊ သမင်၊ နွား၊ ခွေး၊ မြွေ၊ ကင်းမြီးကောက်၊ မြွေစိမ်း၊ သစ်၊ ဝံ၊ အောင်း၊ ဝက်၊ ကျွဲ၊ ဘီလူ၊ ယက္ခ အစရှိသည်တို့မှ၎င်း၊ နာနာဘယတော ဝါ ဘေးအမျိုးမျိုးတို့မှ၎င်း၊ နာနာရောဂတော ဝါ ရောဂါအမျိုးမျိုးတို့မှ၎င်း၊ nānāupaddavato vā အန္တရာယ်အမျိုးမျိုးတို့မှ၎င်း ārakkhaṃ ကာကွယ်စောင့်ရှောက်မှုကို gaṇhantu ယူကြစေကုန်သတည်း။ Yaṃ maṅgalaṃ dvādasā īsiṃ tiriyañcu sadevakā, buddhānaṃ nādhikaccanti dvattiṃsaṃ maṅgalaṃ. Desitaṃ devadevena sabbapāpavināsanaṃ, sabbalokahitatthayaṃ maṅgalaṃ taṃ bhaṇāma he. ဟေ အိုသူတော်ကောင်းတို့၊ sadevakā နတ်နှင့်တကွသောလူတို့သည် yaṃ maṅgalaṃ ကျင့်မင်္ဂလာတရားတော်ကို dvādasā hī 12 နှစ်တို့တိုင်တိုင် cintayituṃ ကြံစည်တွေးတောကြလေကုန်သည် buddhānaṃ ချမ်းသာခြင်းအကြောင်းကောင်းမြတ်ပေသော taṃ maṅgalaṃ ထိုမင်္ဂလာတရားတော်ကို nādhikaccanti မသိရှိနိုင်ကြလေကုန်။ Devadevena နတ်တို့ထက်နတ် အမြတ်ဆုံးဘုရားရှင်သည် sabbapāpavināsanaṃ အလုံးစုံသောမကောင်းမှုတို့ကိုပယ်ဖျောက်တတ်သော aṭṭhatiṃsa 38 ပါးလီဖြစ်သော yaṃ maṅgalaṃ ကျင့်မင်္ဂလာတရားတော်ကို sabbalokahitatthayaṃ အလုံးစုံသောသတ္တဝါပေါင်းများအကျိုးစီးပွားအလို့ငှာ desitaṃ ဟောတော်မူအပ်ပြီ။ Taṃ maṅgalaṃ ထို 38 ဖြာမင်္ဂလာတရားတော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā bhikkhantāya rattiyā bhikkhantaṃ kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantamabhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya ejjabhāsi. Bahū devā manussā ca maṅgalāni acintayuṃ, abhiṅkamānaṃ buddhānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. ဒေဝဗုဒ္ဓနာသ etādisāni ဤဆိုခဲ့ပြီးသော 38 ပါးမင်္ဂလာတရားတို့ကို katvāna ပြုကျင့်ကုန်၍ sabbattha ခပ်သိမ်းသောရန်သူတို့နှင့် aparājitā အရှုံးမခံရအောင်နိုင်ကြကုန်၍ sabbattha နေရာခပ်သိမ်းတို့နှင့် sotthiṃ ချမ်းသာခြင်းသို့ gacchanti ရောက်ကြရကုန်၏။ Tesaṃ ထိုမင်္ဂလာမှုပြုကြသူတို့၏ taṃ ထို 38 ဖြာမင်္ဂလာသည် uttamaṃ ကောင်းမြတ်ပြီးသော maṅgalaṃ မင်္ဂလာတရားစင်စစ်ဖြစ်ပါပေသတည်း။ Paṇidhānato paṭṭhāya tathāgatassa dasa pāramiyo, dasa upapāramiyo, dasa paramatthapāramiyoti, samatiṃsa pāramiyo, pañca mahāpariccāge, lokatthacariyaṃ, ñātatthacariyaṃ, puttatthacariyanti tisso cariyāyo, pacchimabhave gabbhāvakkantiṃ jātiṃ abhinikkhamanaṃ padhānacariyaṃ bodhipallaṅke māravijayaṃ sabbaññutañāṇappaṭivedhaṃ dhammacakkappavattanam nava lokuttaradhammeti sabbepime buddhaguṇe āvajjetvā vesāliyā tīsu pākārantaresu tiyāmarattiṃ parittaṃ karonto āyasmā ānandatthero viya kāruññacittaṃ upaṭṭhapetvā. ဟေ အိုသူတော်ကောင်းတို့၊ paṇidhānato ဒီပင်္ကရာဘုရားမြတ်တံ ဘုရားစုပန်သည် အခါမှ ပတ္ထာယာဇပြု၍ တထာဂတသာ မြတ်စွာဘုရား၏ ဒသပါရမီယောဇ 10 ပါးသော ပါရမီတို့၎င်း၊ ဒသဥပပါရမီယောဇ 10 ပါးသော ဥပပါရမီတို့၎င်း၊ ဒသပရမတ္ထပါရမီယောဇ 10 ပါးသော ပရမတ္ထပါရမီတို့၎င်း၊ ဣတိ ဤသို့ သမတ္တိဏပါရမီယော အမျှ 30 သော ပါရမီတို့ကို၎င်း၊ ပဉ္စမဟာပရိစ္ဆာဂေ ငါးပါးသော စွန့်ခြင်းကြီးတို့ကို၎င်း၊ လောကတ္ထစရိယံ သတ္တဝါများအကျိုးငှာ ကျင့်တော်မူခြင်း၎င်း၊ ညတတ္ထစရိယံ ဆွေမျိုးအများအကျိုးငှာ ကျင့်တော်မူခြင်း၎င်း၊ ဗုဒ္ဓတ္ထစရိယံ ဘုရားဖြစ်ရန်အကျိုးငှာ ကျင့်တော်မူခြင်း၎င်း၊ ဣတိ ဤသို့ တိတ်သော သုံးပါးကုန်သော စရိယာယ ခြင်းတို့ကို၎င်း၊ ပစ္စည်းမဘဝေ ဘုရားဖြစ်မည့် နောက်ဆုံးဘဝနှင့် ဂဗ္ဗဥက္ကန္တိ မယ်တော်ဝမ်း၌ သက်ဆိုင်စံနေ သန္ဓေယူတော်မူခြင်းကို၎င်း၊ ဇာတိံ ဖွားမြင်တော်မူခြင်းကို၎င်း၊ အဘိနိက္ခမနံ မြတ်သော တောထွက်တော်မူခြင်းကို၎င်း၊ ပဓာနစရိယံ ဒုက္ခစရိယာ ကျင့်တော်မူခြင်းကို၎င်း၊ ဗောဓိပလ္လင်္ကေ ဗောဓိပင်ခြေ ပလ္လင်ဘွေ၌ မဂ္ဂဝိဇယံ မဂ်ငါးပါး အောင်တော်မူခြင်းကို၎င်း၊ သဗ္ဗညုတဉာဏပဋိဝေဓံ သဗ္ဗညုတဉာဏ်ကို တိုတင်သိမြင်တော်မူခြင်းကို၎င်း၊ ဓမ္မစက္ကပဝတ္တနံ ဓမ္မစကြာတရား ဟောကြားတော်မူခြင်းကို၎င်း၊ နဝ ကိုးပါးကုန်သော လောကုတ္တရာဓမ္မေ လောကုတ္တရာတရားတော်တို့ကို၎င်း၊ ဣတိ ဤသို့ သဗ္ဗေပိ အလုံးစုံလျှင် ဖြစ်ကုန်သော ဣမေ ဗုဒ္ဓဂုဏေ ဤမြတ်စွာဘုရား၏ ဂုဏ်တော်ကျေးဇူးတော်တို့ကို အာဝဇ္ဇတော ဆင်ခြင်တော်မူ၍ ဝေသာလီယံ ဝေသာလီပြည်၏ တေသုပါကာရန္တရေသု တန်တိုင်သုံးတန်ကြားအရပ်တို့၌ တိယမရတိညင့်သုံးရန်တို့ ကာလပတ်လုံး ပရိတ္တံ ရတနာသုတ် ပရိအယန္တာကို ကရွန်တော်ပြုတော်မူသော အာယသဗ္ဗ အာနန္ဒထေရဝိယ အရှင်အာနန္ဒမထေရကဲ့သို့ ကာရုညစိတ်တံ သနာသော ကရုဏာစိတ်ကို ဥပဌာပိတွာ ဖြစ်စေကြကုန်၍၊ ကောတိသတ္တသဟဿေသု စက္ကဝါဠေသု ဒေဝတာ ယသာနံ ပဋိဂဏ္ဟန္တိ ယဉ္စ ဝေသာလိယာ ပုရေ။ ရောဂမနုဿဒုဗ္ဘိက္ခသမ္ဘူတံ တိဝိဓံ ဘယံ ခိပ္ပမန္တရတာပေတိ ပရိတ္တံ တံ ဘဏ္ဍာမဟေ။ ကောတိသတ္တသဟဿေသု ခုဋေတသိန်းကုန်သော စက္ကဝါဠေသု စကြဝဠာတိုက်တို့၌ ဒေဝတာ နတ်ဗြဟ္မာပေါင်းတို့သည် ယသာ အကျင့် ရတနာသုတ် ပရိတ်တော်၏ အာနန္ဒကု အာနန္ဒအရှင်အဝါကို ပဋိဂဏ္ဟန္တိ ခံယူကြကုန်၏။ ယံ အကျင့် ရတနာသုတ် ပရိတ်တော်သည် ဝေသာလိယ ဝေသာလိမည်သော ပုရေ ပြည်၏ပုရေ ပြည်၌ ရောဂမနုဿဒုဗ္ဘိက္ခသမ္ဘူတံ ရောဂါထူးခြား ဘီလူးများနှင့် အစာရှားခြင်းကြောင့် ဖြစ်ပေါ်လာသော တိဝိဓံ သုံးပါးအပြားရှိသော ဘယံစ ဘေးကို၎င်း ခိပ္ပံ လျင်မြန်စွာ အန္တရတာပေတိ ကွယ်ပျောက်စေခဲ့ပြီ။ တံ ပရိတ္တံ ထိုရတနာသုတ် ပရိတ်တော်ကို မယံ ငါတို့သည် ဘဏ္ဍာမ ရွတ်ကြကုန်စို့။ Yānīdha bhūtāni samāgatāni bhummāni vā yāni va antalikkhe, sabbeva bhūtā sumanā bhavantu, athopi sakkacca suṇantu bhāsitaṃ. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ယာဏိ ဘူတာဏီ ဝါ အကြင်နတ်တို့သည်၎င်း၊ samāgatāni စည်းဝေးရောက်လာကြကုန်၏။ Sabbeva အလုံးစုံသာလျှင်ဖြစ်ကုန်သော te bhūtā ထိုနတ်အများတို့သည် sumanā နှစ်သက်ရွှင်လန်းဝမ်းမြောက်ကြကုန်သည် bhavantu ဖြစ်ကြကုန်လော့။ Athopi ထိုမှတပါးလျှင် bhāsitaṃ ငါဘုရားတရားတော်ကို sakkacca အရိုအသေပြု၍ suṇantu နာယူကြကုန်လော့။ Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Bhūtā နတ်အများတို့ tasmā hi ထိုသို့တရားနာရန် ငါဘုရားတိုက်တွန်းတော်မူခဲ့သည်အဖြစ်ကြောင့်သာလျှင် tumhe သင်တို့သည် nisāmetha နားစွင့်ကြကုန်လော့။ Sabbe အလုံးစုံကုန်သော tumhe သင်တို့သည် mānusiyā pajāya လူသားများအပေါ်၌mettaṃ ချစ်မြတ်နိုးခြင်းကို karotha ပြုကြကုန်လော့။ Ye အကြင်လူတို့သည် divā ca နေ့အခါ၌၎င်း ratto ca ညဉ့်အခါ၌၎င်း baliṃ ပူဇော်ဖွယ်ရာကို haranti ဆောင်ယူပူဇော်ကြကုန်၏။ Tasmā hi ထိုကြောင့်ပင်လျှင် ne ထိုလူသားတို့ကို appamattā မမေ့မလျော့ကြကုန်ဘဲ rakkhatha စောင့်ရှောက်ကြကုန်လော့။ Yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ etena saccena suvatthi hotu. Idha vā ဤလူပြည်၌၎င်း၊ huraṃ vā နဂါးကလုံစသည် ပြည်တော်ကား၌၎င်း၊ yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Saggesu vā နတ်ပြည် ဗြဟ္မာပြည်တို့၌၎င်း၊ paṇītaṃ ကောင်းမြတ်သော yaṃ ratanaṃ ယာရတနာသည် atthi ရှိပါပေ၏။ Ettha ဤရတနာတို့တွင် tathāgatena မြတ်စွာဘုရားနှင့် samaṃ တူညီသော ရတနာကား na no atthi မရှိသည်သာတည်း။ Buddhe မြတ်စွာဘုရား၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လေ့ paṇītaṃ ထူးမြတ်လှပါပေ၏။ Etena tissavacena ဤသစ္စာစကားကြောင့် suvatthi hotu သတ္တဝါတတွေ ချမ်းသာပါစေတည်း။ Khayaṃ virāgamaddaṃ paṇītaṃ yadajjhagā asa ca muni samāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Samāhito အရိယာမဂ် သမာဓိဖြင့် တည်ကြည်သော စိတ်ရှိတော်မူသော asa ca muni သာကီနွယ်ဖွားမြတ်ဘုရားသည် khayaṃ ကိလေသာ ဆုံးကုန်ပျောက်ရာဖြစ်ပေသော virāgaṃ ရာဂအတွက် ပျောက်ပြဲကင်းရှင်းရာဖြစ်ပေသော amataṃ သေခြင်းမရှိသော paṇītaṃ မရောက်ယမ်းစေတတ် ကောင်းမြတ်လှစွာသော yaṃ အကျင့် နိဗ္ဗာနဓာတ်တရားမြတ်ကို ejjhagā ရတော်မူခဲ့ပေပြီ။ Tena dhammena ထိုနိဗ္ဗာနဓာတ်တရားမြတ်နှင့် samaṃ တူသော kiñci တစ်စုံတစ်ခုသော တရားမျိုးသည် na atthi မရှိတော့ပေ။ Dhamme နိဗ္ဗာန်တရားတော်၌ idampi ratanaṃ ဤရတနာဟု သိသာဖွယ်အကြောင်းကုန်သော အပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Yambuddhaseṭṭho parivaṇṇayī suciṃ samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Buddhaseṭṭho ဘုရားမြတ်သည် suciṃ ကိလေသာကင်း အလွန်သန့်ရှင်းစင်ကြယ်ပေထသော yaṃ သမာဓိ အကျင့် အရိယာမဂ် သမာဓိကို parivaṇṇayī အနီးနီးထုတ်ဖော်ချီးကျူးတော်မူခဲ့လေပြီ။ Yaṃ samādhi အကျင့် အရိယာမဂ် သမာဓိကိုပင် anantarikaṃ မိမိအခြားမဲ့ အကျိုးပေးတတ်သည့် anantarika သမာဓိဟူ၍လည်း āhu ဘုရားစုစု မိန့်တော်မူကြကုန်ပြီ။ Tena samādhinā ထိုအရိယာမဂ် သမာဓိနှင့် samo တူညီသော သမာဓိမျိုးကား na vijjati မရှိတော့ပေ။ Dhamme အရိယာမဂ်တရားတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ကောင်းကုန်သော အပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye puggalā aṭṭha sataṃ pasatthā cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Sataṃ ဘုရားအစရှိသော သူတော်ကောင်းတို့သည် pasatthā ချီးမွမ်းကုန်သော ye puggalā အကြင် အရိယာပုဂ္ဂိုလ်တို့သည် အတ္ထ ရှစ်ယောက်တို့သည် honti ဖြစ်ကုန်၏။ Etāni ထိုအရိယာပုဂ္ဂိုလ်တို့သည် cattāri yugāni မဂ်ဖိုနှစ်လီအညီ တွဲကုံးလေးစုံတို့သည် honti ဖြစ်ကုန်၏။ Sugatassa မြတ်စွာဘုရား၏ sāvakā တပည့်သာဝကဖြစ်ကြကုန်သော ete puggalā ထိုအရိယာပုဂ္ဂိုလ်တို့သည် dakkhiṇeyyā ကံနှင့်အကျိုးမျှော်ကိုးရည်သံ အလှူကောင်းအလှူမှန်ကို ခံယူတော်မူတတ်ကြပေကုန်၏။ Etesu ထိုအရိယာပုဂ္ဂိုလ်တို့၌ dinnāni လှူအပ်သမျှအလှူဒါနတို့သည် mahapphalāni ကြီးကျယ်ဖွံ့ဖြိုးသည်အကျိုးရှိကြပေကုန်၏။ Saṅghe အရိယာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်တော်သည်လေ့ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye suppayuttā manasā daḷhena nikkāmino gotamasāsanamhi, te pattipattamattā vigayha laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် ရဟန္တာ သခင်ရှင်သူမြတ်တို့သည် daḷhena မြဲမြံတည်တံ့သော manasā သမာဓိနှင့်ယှဉ်သော စိတ်ဓာတ်ဖြင့် suppayuttā လွန်စွာကြိုးစားအားထုတ်ကြကုန်သည်ဖြစ်၍၊ gotamasāsanamhi ဂေါတမဘုရားရှင်၏သာသနာတော်၌ nikkāmino ကိလေသာတို့မှ ကင်းကွာလွတ်မြောက်တော်မူကြကုန်၏။ Te ထိုရဟန္တာသခင်ရှင်သူမြတ်တို့သည် amataṃ နိဗ္ဗာန်ဓာတ်ကို vigayha အာရုံယူလျက် သက်ရောက်ကြကုန်၍၊ mudhā တရွေးသောများ ပစ္စည်းမကုန်ကြရဘဲ၊ laddhā လိုရာခဏအလွယ်ပင် ရတော်မူကြကုန်၍၊ Nibbutiṃ ဖလသမ္မပ အညိတအရသာကို bhuñjamānā ခံစားကြကုန်လျက် paṭipadā ရဟတ္တဘဝသို့ ဆိုက်ရောက်ကြကုန်၏။ Saṅghe ရဟန်းသံဃာ ရဟန္တာသံဃာတော်၌ idaṃ ပိ ရတနာံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Yathendakīlo paṭhavippito siyā catubbhivātehi asampakampiyo, tathūpamaṃ sappurisaṃ vadāmi yo ariyasaccāni avecca passati. Idaṃ me saṅghe ratanaṃ paṇītaṃ, etena tissena suvatthi hotu. ပထဝီသည် တောမြေ၌ဝင်ပြီး တည်၍နေသော indakīlo လွန်စွာမြင့် တဂါးတိုင်သည် ဝါ တဂါးတိုင်သော catubbhi အရပ်လေးမျက်နှာတို့မှ vātehi ဤလေပြင်းမုန်တိုင်းတို့သည် asampakampiyo မလှုပ်ရှားစေနိုင်သည် siyā ယထာ ဖြစ်ရပြီးသကဲ့သို့ yo sappuriso အကြင်သောတာပန်ပုဂ္ဂိုလ်များသည် ariyasaccāni အရိယသစ္စာတို့ကို avecca မဲ့ဉာဏ်ဖြင့် စိုက်၍ passati သိမြင်၏။ Taṃ sappurisaṃ ထိုသောတာပန်ပုဂ္ဂိုလ်ကို tathūpamaṃ ထိုတဂါးတိုင်ကြီးပမာ နှိုင်းခိုင်းစရာရှိသူဟူ၍ ahaṃ ငါဘုရားသည် vadāmi ဟောတော်မူ၏။ Saṅghe သောတာပန်သံဃာတော်၌ idaṃ ပိ ရတနာံ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Ye ariyasaccāni vibhāvayanti gambhīrapaññena sudesitāni, kiñcāpi te honti bhusappamattā, na te bhavaṃ aṭṭhamamādiyanti. Idampi saṅghe ratanaṃ paṇītaṃ, etena tissena suvatthi hotu. Ye အကြင် sakaṭāgāmi ပရမသောတာပန်ပုဂ္ဂိုလ်တို့သည် gambhīrapaññena နက်နဲသောဉာဏ်တော်ရှင် သဗ္ဗညုဘုရားရှင်သည် sudesitāni ကောင်းစွာဟောကြားတော်မူအပ်ကုန်သော ariyasaccāni အရိယသစ္စာတရားတို့ကို vibhāvayanti ကိုယ်သဏ္ဌာန်တွင် မဲ့ဉာဏ်ဖြစ်ပွားထင်ရှားအောင် ပြုတော်မူကြကုန်၏။ Te ထို sakaṭāgāmi ပရမသောတာပန်ပုဂ္ဂိုလ်တို့သည် bhusaṃ အလွန်အကဲ pamattā စည်းစိမ်ယစ်၍ မေ့လျော့ကြကုန်သည် kiñcāpi honti အကယ်၍ကား ဖြစ်တတ်ကုန်သေး၏။ Tathāpi ထိုသို့ပင် မေ့လျော့ကြကုန်သော်လည်း te ထို sakaṭāgāmi ပရမသောတာပန်ပုဂ္ဂိုလ်တို့သည် aṭṭhamaṃ ရှစ်ကြိမ်မြောက်သော bhavaṃ ဘဝခန္ဓာကို na ādiyanti ယူရို့မရှိကြလေကုန်။ Saṅghe သောတာပန်သံဃာတော်၌ idampi ratanaṃ ဤရတနာဟု သိသာရတုံ ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Bahavo saddasanasampadāya tayassu dhammā jahitā bhavanti, sakkāyadiṭṭhivicikicchitañca sīlabbataṃ vāpi yadatthi kiñci. Assa ထိုသောတာပန်ပုဂ္ဂိုလ်သည် dassanasampadāya သောတာပတ္တိမဂ်ဉာဏ်၏ပြည့်စုံခြင်းနှင့် bahava အတူမကွာတပြိုင်နက်သာလျှင် sakkāyadiṭṭhi ca သက္ကာယဒိဋ္ဌိ၎င်း vicikicchitañca ဝိသိကိစ္ဆာ၎င်း sīlabbataṃ vāpi သီလဗ္ဗတ၎င်း iti ဤသို့ တရောသုံးပါးကုန်သော ဓမ္မတရားတို့သည် jahitā အရှင်းအပြတ် ပယ်ရှားအပ်ကုန်သည် bhavanti ဖြစ်ကုန်၏။ Kiñci အချို့သော yaṃ အကြင် ကိလေသာသည် atthi ရှိ၏။ Tampi ထိုကိလေသာအချို့ကိုလည်း jahitaṃ ပယ်အပ်ပေပြီ။ Catūhapāyehi ca vippamutto, sessābhiṭhānāni abhabbatā. Idampi saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်များသည် catūhapāyehi ca အပါယ်လေးဘုံတို့မှလည်း vippamutto လွတ်မြောက်ရပေပြီ။ Ca ခြောက်ပါးကုန်သော abhiṭhānāni ca ယုတ်ညံ့သောအကြောင်းစုအမှုအပြစ်တို့ကိုလည်း kātuṃ ပြုခြင်းငှာ abhabbo မထိုက်တော့ပေ။ Saṅghe သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Kiñcāpi so kammaṃ karoti pāpakaṃ, kāyena vācā uda cetasā vā, abhabbo tassa paṭicchādāya, abhabbatā diṭṭhapadassa vuttā. Idampi saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်များသည် kāyena vā ကိုယ်ဖြင့်သော်၎င်း၊ vācāya vā နှုတ်ဖြင့်သော်၎င်း၊ uda ထို့ပြင် cetasā vā စိတ်ဖြင့်သော်၎င်း၊ pāpakaṃ kammaṃ မကောင်းသောပြစ်မှုကို kiñcāpi karoti မသိခဲ့၍ မေ့လျော့သမှုပြုမိစေကာမူ။ သော ထိုသောတာပန်ပုဂ္ဂိုလ်များသည် tassa ထိုပြုမိသောအပြစ်ကို ပဋိသန္ဓေယ ဖုံးကွယ်ထိန်းဝှက်ခြင်း abhāvo မထိုက်တော့ပေ။ Diṭṭhābhiññāya မဲ့ဖြင့်မြင်သည့် နိဗ္ဗာန်ရှိသော အရိယသောတာပန်ပုဂ္ဂိုလ်၏ abyāpādā မကောင်းအမှု ပြုမိသောအခါ ကွယ်ကာဖုံးမှု မပြုထိုက်သူ၏အဖြစ်ကို Hotā ရှင်တော်ဘုရား ဟောကြားတော်မူအပ်ပေ၏။ Aṅge သောတာပန်သံဃာတော်၌ idam ဤရတနံ ရတနာဟုသိသော ယတုံ ဤဂုဏ်တော်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Vanāvakumbhiyatha ပုတ်သီးတကေ gimhānamāse paṭhamasmiṃ gimhe tathūpamatthamavaraṃ ādeseyyi nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ etena tissena suvatthi hotu. Gimhānaṃ နွေလတို့တွင် paṭhamasmiṃ gimhe နွေဦးအစဖြစ်ပေသော māse တကူလ၌ ပုတ်သီးတကေ ကောင်းစွာပွင့်သည့် ခက်ဖြားစုံရှိပေသော vanāvakumbhe တောအုပ်သည် sasiriko yathā ကျက်သရေရှိလေပြီသောကဲ့သို့ tathūpamaṃ သတ္တအနက်နှစ်ချက်စုံကာ ထိုတောအုပ်လင် ပုံပမာရှိပေသော nibbānagāmiṃ နိဗ္ဗာန်သို့ရောက်ကြောင်းဖြစ်သော dhammavaraṃ သုံးဘုန်းပိဋကတရားတော်မြတ်ကို paramaṃ hitāya နိဗ္ဗာနတ္တ အမြတ်ဆုံးအကျိုးစီးပွားအလုံးငှာ ādeseyyi ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi ratanaṃ ရတနာဟုသိသာ ယတုံ ဤဂုဏ်တော်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Varo varaññū varado varāharo anuttaro dhammavaraṃ ādeseyyi. Idampi buddhe ratanaṃ paṇītaṃ etena tissena suvatthi hotu. Vara စိတ်ထားမြတ်သူ လူနာအမျှ လိုလားတောင့်တအမျှတော်မူပေထသော varaññū အမြတ်ဆုံးမှ နိဗ္ဗာန်ကိုလည်း သိတော်မူထသော varado အမြတ်တရားကို ပေးသနားတော်မူတတ်ထသော varāharo ကျင့်စဉ်အကောင်း ရှေးဟောင်းလမ်းမြတ်ကို ယူဆောင်တော်မူတတ်ထသော anuttaro သာလွန်သူမထင် အမြတ်ဆုံးဘုရားရှင်သည် dhammavaraṃ တရားတော်မြတ်ကို ādeseyyi ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi ratanaṃ ဤရတနာ၏အပြင် နှစ်သက်ဖွယ်ဂုဏ်ကြီးသည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā nibbanti dhīrā yathāyampadīpo. Idampi saṅghe ratanaṃ paṇītaṃ etena tissena suvatthi hotu. ယသံ ခိဏသဘာဝ နာကျင် ရဟန္တာသခင် ရှင်သူမြတ်တို့အား purāṇaṃ ရှေးကံဟောင်းစု ကုသိုလ်အကုသိုလ်သည် khīṇaṃ သတ္တိကင်းခြင်း ကုန်ပျောက်ခဲ့ရပေပြီ။ Navaṃ အသစ်ဖြစ်သောကံသည်လည်း natthi sambhavaṃ ထင်ရှားဖြစ်ပေါ်ခြင်းငှာလျှင် မရှိတော့ပေ။ Āyatike bhavasmiṃ နောင်ဖြစ်ရမည်ဘဝအသစ်၌ virattacittā တွယ်တာမက်မောခြင်းကင်းသောစိတ်ရှိတော်မူကြကုန်၏။ Te khīṇabījā ထိုရဟန္တာသခင်အရှင်သူမြတ်တို့သည် khīṇabījā ကုန်ပြီးသော ပဋိသန္ဓေမျိုးစေ့ရှိတော်မူကြကုန်၏။ Avirūḷhichandā ဘဝဆက်တည် စည်ပင်ရေးဝယ်တွယ်တာသောဆန္ဒရှိတော်မမူကြလေကုန်။ Ayaṃ padīpo ဤဆီမီးသည် nibbāti ယတာ ငြိမ့်လေပြီသကဲ့သို့ dhīrā ပညာရှိအစစ်ဖြစ်တော်မူကြကုန်သော te khīṇabījā ထိုရဟန္တာသခင်အရှင်သူမြတ်တို့သည် nibbanti သံသရာစက်ရဟ အဆက်ပြတ်၍ စပ်စုံရုပ်သိမ်းချုပ်ငြိမ်းတော်မူကြလေကုန်၏။ Saṅghe ရဟန္တာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ကြီးသည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ buddhaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ယာနိ bhūtāni ဝါခြင်းနတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကောရောပူဇော်အပ်ပေသော tathāgataṃ တထာဂတမြည်တော်ရှိသော buddhaṃ မြတ်စွာဘုရားကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ dhammaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni vā အကြင်နတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားခေါ်ဝေါ်ပူဇော်အပ်ပေသော tathāgataṃ တထာဂတအမည်တော်ရှိသော dhammaṃ တရားတော်မြတ်ကို namatthāma ရှိခိုးကြပါကုန်၏။ Suvatthi hotu သတ္တဝါတို့ချမ်းသာပါစေတည်း။ Yānīdha bhūtāni samāgatāni bhummāni vā yāni vā antalikkhe, tathāgataṃ devamanussapūjitaṃ saṅghaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni vā အကြင်နတ်တို့သည်၎င်း၊ samāgatāni စုဝေးရောက်လာကြပေကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားခေါ်ဝေါ်ပူဇော်အပ်ပေသော tathāgataṃ တထာဂတအမည်တော်ရှိသော saṅghaṃ သံဃာတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့ကိုယ်စိတ်နှစ်ဖြာချမ်းသာကြပါစေတည်း။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. ဟေ သူတော်ကောင်းတို့ yassa parittassa အရှင်မေတ္တာသုတ်ပရိတ်တော် yānubhāvato အစွမ်းရှိဆုံးအာနုဘော်ကြောင့် yakkhā နတ်အများတို့သည် bhīsanaṃ ကြောက်မက်ဖွယ်အာရုံမျိုးစုံကို neva dassenti မပြဝံ့ကြလေကုန်။ Yamhi ceva အရှင်မေတ္တာသုတ်ပရိတ်တော်၌သာလျှင် rattindivaṃ နေ့ညမပြတ်အခါခပ်သိမ်း matandito ပျင်းရိခြင်းအလျင်မရှိဘဲ anuyuñjanto ဖန်တလဲလဲစွဲမြဲရွတ်ပွားအားထုတ်သောသူသည် sukhaṃ ချမ်းချမ်းသာသာ supati အိပ်စရပေ၏။ Sutto အိပ်ပျော်သည်ရှိသော kiñci တစ်စုံတစ်ခုသော pāpaṃ ca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသောအကျိုးဂုဏ်အင်အာနိသင်နှင့်ပြည့်စုံနေသော taṃ parittaṃ ထိုမေတ္တာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ပွားကြပါကုန်စို့။ Karaṇīyamatthakusalena yatatthathaṃ paṭambidhammissa, sakko ujū ca suhujū ca suvaco cassa mudu natimānī. Santussako ca subharo ca appakicco ca sallahukaho tti. Santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre. Bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci. Byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Sabbāsīvisajātīnaṃ dibbamantāgadaṃ viya. Yaṃ nasseti visaṃ ghoraṃ sesañcāpi parittayaṃ. Āṇākkhettamhi sabbattha sabbadā sabbapāṇinaṃ. Sabbasopi nivāreti parittaṃ taṃ bhaṇāma he. ဟေ သူတော်ကောင်းတို့ dibbamantāgadaṃ နတ်မှန်တနတ်စီးဝါသည် sabbāsīvisajātīnaṃ လျင်သောအဆိပ်ရှိသောမြွေမျိုးမှန်သမျှတို့၏ ghoraṃ ပြင်းထန်လှစွာသော visaṃ အဆိပ်ကို nasseti viya အလျင်ပျောက်ပြေပျက်စီးစေတတ်လေပြီသကဲ့သို့ tattha ထိုအတူ yaṃ parittaṃ ခြင်းခန္ဓာသို့ ပရိတ်တော်သည် sabbadā အလုံးစုံသော āṇākkhettamhi အာဏာခေတ်အတွင်း၌ sabbapāṇinaṃ အလုံးစုံသောသတ္တဝါတို့၏ ghoraṃ ပြင်းထန်လှစွာသော visaṃ ca အဆိပ်ကို၎င်း sesaṃ အဆိပ်မှကျွင်းသော parittayañcāpi ဘေးရန်အမျိုးမျိုးကို၎င်း sabbadā ခါခပ်သိမ်း sabbasopi အကြွင်းမဲ့ထင်အကုန်ပင် nivāreti မြစ်တားပယ်ရှားနိုင်ပေ၏။ Taṃ parittaṃ ထိုခန္ဓာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Virūpakkhehi me mettaṃ mettaṃ erāpathehi me, chabyāputtehi me mettaṃ mettaṃ kaṇhagotamakehi ca, apādakehi me mettaṃ mettaṃ dvipādakehi me, catuppadehi me mettaṃ mettaṃ bahuppadehi me. Mā maṃ apādako hiṃsi, mā maṃ hiṃsi dvipādako, mā maṃ catuppado hiṃsi, mā maṃ hiṃsi bahuppado. Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Appamāṇo buddho, appamāṇo dhammo, appamāṇo saṅgho, pamāṇavantāni sarisappāni, ahi vicchikā satapadī uṇṇanābhī sarabū mūsikā. Katā me rakkhā, katā me parittaṃ, paṭikkamantu bhūtāni. So ahaṃ namo bhagavato, namo sattannaṃ sammāsambuddhānaṃ. Pūrentaṃ bodhisambhāre nibbutaṃ morayoniyaṃ, yena saṃvihitā rakkhaṃ mahāsataṃ vanecarā. Cirassaṃ vāyamantāpi neva sakkhiṃ sukkaṇituṃ, brahmamantanti akkhātaṃ parittaṃ taṃ bhaṇāma he. ဟေ အို သူတော်ကောင်းတို့ ဗောဓိသံဗာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ပြည့်ခြင်း ဆည်းပူးတော်မူတတ်သော မောရယောနိယံ ဥဒေါင်းမျိုး နံ့နိဗ္ဗာန် ဖြစ်တော်မူသော yena ပရိတေန အကြင် မောရသုတ် ပုရိတ်တော်ဖြင့် သံဝိဟိတရက္ခံ ကောင်းစွာပြုစေခြင်းအားဖြင့် စောင့်ရှောက်ကာကွယ်မှုရှိတော်မူသော မဟာသတ္တံ ဘုရားအလောင်း ဦးရွှေဥဒေါင်းမင်းကို ဝနေစရာ 70 သော မုဆိုးတို့သည် စိရသံ နှစ်ပေါင်း 700 ရှိမြင့်ကြအောင် ဝါယမန္တာပိ ဖမ်းမိဖို့ရန် ကြိုးစားကြပါကုန်သော်လည်း ဂဏီတုံး လက်ရဖမ်းယူခြင်းငှာ နေဝ သခိန်သူ မတတ်နိုင်ကြကုန်သည်သာလျှင်တည်း။ ဗြဟ္မမန္တန်တိ ဗြဟ္မမန္တန် ထူးမြတ်သောမန္တန်တော်ဟူ၍ အခတံ ရှင်တော်ဘုရား ချီးကျူးမြှောက်ကြားတော်မူအပ်သော တံပရိတံ ထိုမောရသုတ် ပရိတ်တော်ကို မယံ ငါတို့သည် ပဏာမ ရွတ်ဖတ်ကြပါကုန်စို့။ Udetayaṃ cakkhumā ekarājā harissavaṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye bhiyyapanā videhu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayaṃ cakkhumā ekarājā harissavaṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye bhiyyapanā videhu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayī. Pūrentaṃ bodhisambhāre nibbutaṃ vaṭṭajātiyaṃ, yassa tejena tavagge mahāsataṃ vivajjayi. Therassa sāriputtassa lokanāthena bhāsitaṃ, kappaṭṭhāyi mahātejaṃ parittaṃ taṃ bhaṇāma he. ဟေ အို သူတော်ကောင်းတို့ ဗောဓိသံဗာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်း ဆည်းပူးတော်မူသော vaṭṭajātiyaṃ ငုံအမျိုး၌ နိဗ္ဗာန် ဖြစ်တော်မူရသော မဟာသတ္တံ ဘုရားအလောင်း ငုံမင်းကို yassa ပရိတ္တဿ အကြင် ဝဋ္ဋ သုတ် ပရိတ်တော်၏ tejena အစွမ်းအာနုဘော်ကြောင့် tavagge သုံးမိသည် vivajje ရှောင်ကွင်းရလေပြီ။ သာရိပုတ္တရ သာရိပုတ္တရာ အမည်တော်ရှိသော ထေရသမထေရမြတ်အား လောကနာထေန လောကသားတို့၏ အားထားကိုးကွယ်ရာ မြတ်စွာဘုရားသည် ဘာဂိတံ ဟောတော်မူအပ်သော ကပ္ပဋ္ဌာယိ တကမ္ဘာလုံး ဆက်မပြတ်အရှိ တည်သောသဘောရှိပေသော မဟာတေဇံ ကြီးမားသော အစွမ်းအာနုဘော်ရှိပေသော တံပရိတ္တံ ထိုဝဋ္ဋသုတ် ပရိတ်တော်ကို မယံ ငါတို့သည် ပဏာမ ရွတ်ကြကုန်စို့။ Punaparaṃ yathā homi māgadhe voṭṭhapottako, ajātapakkho taruṇo mandabhīti kulāvake, mukhatuṇḍakena haritvā mātā posayati mamaṃ, tassa bhaddena jīvāmi natthi me kāyikaṃ balaṃ. Saṃvattare gehassamaye dvādāho pāṭipatti, upakessari amhākaṃ pāvako kaṇhavaddhanī. Dhammaṭṭhāma iti evaṃ sadāyanto mahāsikhī anupuppena jāpento aggi mama upagami. Aggivegabyāpitā tasitā mātā pitā mama kulāvake maṃ sadiṭṭhā attānaṃ parimocayaṃ. Pāde pagge pajahāmi natthi me kāyakaṃ balaṃ. Sohaṃ agatiko tattha evaṃ cintetahaṃ tadā. Ye cāhaṃ upaddaveyyaṃ bhīto tasitā vedito. Te maṃ obhayapakkhāna kathaṃ me esa kātave. Atthi loke sīlaguṇo tissanto seyyanuddayā. Tena tissena kāhāmi tissakiriyamuttamaṃ. Āvajjetvā dhammabalaṃ saritvā pubbake jine. Tissabalamavassāya tissakiriyamakāsahaṃ. Santi pakkhā apattanā santi pādā avañcanā. Mātā pitā ca nikkhantā jātaveda paṭikkama. Saha sacce kate mayhaṃ mā me jalito sikhī. Vijjesi soḷasa karīsāni udakaṃ patvā yathā sikhī. Tissena me samo natthi esā me tissapāramī. Yassānussaraṇenapi antalikkhepi pāṇino. Patiṭṭhamadhigacchanti bhūmiyaṃ viya sabbadā. Sabbupaddavajālamāyakkacorādisambhavā. Gaṇanā na ca muttānaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ yassa parittassa အကြင် တစ်ချက်ကသို့ ပရိတ်သောကို anussaraṇenapi အောက်မေ့ရုံမျှပင်သော်လည်း pāṇino သတ္တဝါတို့သည် antalikkhe ကောင်းကင်၌သောဖြင့် bhūmiyaṃ viya မြေပေါ်၌ကဲ့သို့ sabbadā ခပ်သိမ်းသော အခြင်းအရာအားဖြင့် patiṭṭhaṃ ထောက်ရတည်ရမည်ရာကို adhigacchanti ရရှိကြလေကုန်၏။ Yakkhacorādisambhavā ဘီလူး ခိုသူစသည်တို့ကြောင့် ဖြစ်ပေါ်လာကုန်သော sabbupaddavajālamā ဘေးရန်ခပ်သိမ်း ပိုက်ကွန်တွင်မှ muttānaṃ လွတ်မြောက်ကြရသူတို့၏ gaṇanā ca အရေအတွက်သည်လည်း natthi မရှိတော့ပါပေ။ Taṃ parittaṃ ထိုတစ်ချက်ကသို့ ပရိတ်သောကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca. Bhūtā pubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi. Saccemārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyyissati. No ce me dhajaggaṃ ullokeyyātha, atha pajāpatissa devarājassa dhajaggaṃ ullokeyyātha. Pajāpatissa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyissatīti. No ce pajāpatissa devarājassa dhajaggaṃ ullokeyyātha, atha varuṇassa devarājassa dhajaggaṃ ullokeyyātha. Varuṇassa hi vo devarājassa dhajaggaṃ ullokayataṃ yaṃ, īsānassa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyissatīti. Taṃ kho pana bhikkhave sakkassa vā devānamindassa dhajaggaṃ ullokayataṃ, pajāpatissa vā devarājassa dhajaggaṃ ullokayataṃ, varuṇassa vā devarājassa dhajaggaṃ ullokayataṃ, īsānassa vā devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyyethāpi nopahiyyetha. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyīti. Ahañca kho bhikkhave evaṃ vadāmi. Sace tumhākaṃ bhikkhave araññagatānaṃ vā rukkhamūlagatānaṃ vā suññāgāragatānaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Dhammaṃ yo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Saṅghaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. Taṃ kissa hetu? Tathāgato hi bhikkhave arahaṃ sammāsambuddho vītarāgo vītadoso vītamoho abhīru acchambhī anutrāsī apalāyīti. Idamavoca bhagavā. Idamavadavāna sugata athāparaṃ etadavoca satthā: Araññe rukkhamūle vā suññāgāre va bhikkhavo, anussareyyātha sambuddhaṃ bhayaṃ tumhākanussiyaṃ. No ce buddhaṃ sareyyātha lokassetaṃ narāsabhaṃ, atha dhammaṃ sareyyātha niyyānikaṃ sudesitaṃ. No ce dhammaṃ sareyyātha niyyānikaṃ sudesitaṃ, atha saṅghaṃ sareyyātha puññakkhettaṃ anuttaraṃ. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Bhikkhavo ရဟန်းတို့ ဧဝံ ဤငါဘုရားညွှန်ကြားတော်မူသည့်အတိုင်း ဗုဒ္ဓံ စ ငါဘုရားကို၎င်း၊ ဓမ္မံ စ တရားတော်မြတ်ကို၎င်း၊ သံဃံ စ သံဃာတော်မြတ်ကို၎င်း၊ သရန္တာနံ အမှတ်တရအောက်မေ့ကြကုန်သောသင်တို့အား ဘယံ ဝါ ကြောက်လန့်ခြင်းသည်၎င်း၊ ချမ်္ဘိတတံ ဝါ ကိုယ်တုန်လှုပ်ခြင်းသည်၎င်း၊ လောမဟံသော ဝါ ကျက်သီးထခြင်းသည်၎င်း၊ နဟစ္စတိ ဖြစ်လိမ့်မည်မဟုတ်တော့ပေ။ အပ္ပဿန္တေဟိ နာထဿ သာသနေ သာဓုသမ္မတေ အမနုဿေဟိ စန္ဒေဟိ သဒ္ဓါ ကိပ္ပိသကာရိဘိ ပရိဿာနံ စတဿနံ အဟိံသာယ စကုတ္တိယ ယံ ဒေသေတိ မဟာဝီရော ပရိတ္တံ တံ ဘဏာမဟေ။ ဟေ အိုသူတော်ကောင်းတို့၊ နာထဿ မြတ်စွာဘုရား၏ သာဓုသမ္မတေ အကောင်းအမြတ်ဟု သမုတ်အပ်ပေသော သာသနေ ဘုရားရှင်သာသနာတော်မြတ်၌ အပ္ပဿန္တေဟိ မကြည်ညိုကြကုန်သော စန္ဒေဟိ ကြမ်းတမ်းကုန်သော သဒ္ဓါ ခပ်ခပ်သိမ်း ကိပ္ပိသကာရိဘိ မကောင်းမှုကိုပြုလေ့ရှိကုန်သော အမနုဿေဟိ ပီလူတို့သည် စတဿနံ လေးပါးကုန်သော ပရိဿာနံ ပရိသတ်တို့ကို အဟိံသာယ စ မညှဉ်းဆဲခြင်းငှါ၎င်း၊ ကုတ္တိယ စ ကာကွယ်စောင့်ရှောက်ခြင်းငှါ၎င်း၊ မဟာဝီရော ဝီရိယကြီးမှ မြတ်စွာဘုရားသည် ယံ ပရိတ္တံ အကျင့် အာဒါနတိယသုတ် ပရိတ်တော်ကို ဒေသေတိ ဟောတော်မူခဲ့ပေပြီ။ တံ ပရိတ္တံ ထို အာဒါနတိယသုတ် ပရိတ်တော်ကို မယံ ငါတို့သည် ဘဏာမ ရွတ်ကြပါကုန်စို့။ ဝိပဿိတဿ စ နမတ္ထု စက္ခုမန္တဿ သိရိမတော သိခိသာပိ စ နမတ္ထု သဗ္ဗဘူတာနုကမ္ပိနော ဝေဿပုတ္တဿ စ နမတ္ထု နန္ဒကဿ တပဿိနော နမတ္ထု ကကုသန္တဿ မာရသေနာပမဒ္ဒိနော ကောဏာဂမနဿ နမတ္ထု ဗြဟ္မဏဿ ဝုသိမတော ကဿပဿ စ နမတ္ထု ဝိပ္ပမုတ္တဿ သဗ္ဗဒိ အင်္ဂိရဿဿ နမတ္ထု သစ္စပုတ္တဿ သိရိမတော ယော ဣမံ ဓမ္မံ ဒေသေတိ သဗ္ဗဒုက္ခပနူတနံ။ ယေ စာပိ နိဗ္ဗုတာ လောကေ ယထာဘူတံ ဝိပဿိတုံ တေ ဇနာ အဘိသုဏာထ မဟန္တာ ဝီတသာရဒါ။ ဟိတံ ဒေဝမနုဿာနံ ယံ နမဿန္တိ ဂေါတမံ ဝိဇ္ဇာစရဏသမ္ပန္နံ မဟန္တာ ဝီတသာရဒံ။ ဧတေ စဉ္ဇေ စ သမ္ဗုဒ္ဓါ အနေကသတ္တကောဋိယော သဗ္ဗေ ဗုဒ္ဓါ သမသမ္မာ သဗ္ဗေ ဗုဒ္ဓါ မဟိတ္ထိကာ သဗ္ဗေ ဒဿပလုပေတဝဿရဇေ ဥပၢကတာ သဗ္ဗေ တေ ပတိဇာနန္တိ အာသဗ္ဗံ ဒါနမုတ္တမံ။ စက္ခုမန္တဿ စက္ခုငါးတန် ဉာဏ်အမြင်မျိုးရှိတော်မူသော သိရိမတော ဘုန်းကျက်သရေရှိတော်မူသော ဝိပဿိတဿ စ ဝိပဿိမည်တွင် ရှင်တော်မြတ်ဘုရားအားလည်း မေ ကျွန်ုပ်၏ နမောရှိခိုးခြင်းသည် အတုဖြစ်ပါစေသတည်း။ သဗ္ဗဘူတာနုကမ္ပိနော အလုံးစုံသောသတ္တဝါတို့ကို အစဉ်သဏ္ဍာန်စောင့်ရှောက်တော်မူတတ်သော သိခိသာပိ စ သိခိတွင်မည် ဘုရားရှင်ကိုယ်တော်မြတ်အားလည်း မေ ကျွန်ုပ်၏ နမောရှိခိုးခြင်းသည် အတုဖြစ်ပါစေသတည်း။ နန္ဒကဿ မဲ့အရဟတ် ရေစင်မြတ်ဖြင့် ဆေးအပ်ပြီးသည့် ကိလေသာရှိတော်မူထသော tapasvino ချီးမွမ်းတိုက်ပြီး အကျင့်မြတ်ရှိတော်မူထသော Vessabhuttassa ဝဿပုတ္တသာ ဝဿပုမည် တွင်းရှင်တော်မြတ်ဘုရားအားလီ မေကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Mārasenappamaddino မရ်စစ်သည်တသင်းကို နှိမ်နင်းဖျက်ဆီးတော်မူတတ်သော Kakusandhadāsā ကကုသန္ဓမည် တွင်းရှင်တော်မြတ်ဘုရားအားလည်း မေကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Brāhmaṇassa မေတ္တာပယ်ရှင်းအပ်သည် မကောင်းမှုရှိ၍ ဝိသုဒ္ဓိ ဗြဟ္မနဖြစ်တော်မူထသော Vusīmato ကျင့်သုံးခဲ့ပြီးသည် အရိယာမဂ်အကျင့်မြတ်ရှိတော်မူထသော Koṇāgamanassa ကောဏဂမနမည် တွင်းရှင်တော်မြတ်ဘုရားအားလည်း မေကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Sabbadhi ကိလေသာခပ်သိမ်းတို့မှ Vippamuttatha ရှင်းကျွ၍ ကင်းလွတ်တော်မူပြီးဖြစ်တော်မူသော Kassapadassa ကဿပတွင် ဘုရားရှင်ကိုယ်တော်မြတ်အားလည်း မေကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Yo အကြင် သာဂိမင်းသာ ဂေါတမရှင်တော်မြတ်ဘုရားသည် sabbadukkhāpanūdanaṃ ဒုက္ခခပ်သိမ်းငြိမ်းစေပြီး ရှောင်ပယ်နှုတ်ကြောင်းဖြစ်သော Imaṃ dhammaṃ ဤတရားမြတ်ဒေသနာတော်ကို တေ သင်သည် ဟောတော်မူခဲ့ပြီးပြီ။ Aṅgīrasassa ကိုယ်အင်္ဂါမှ ဖြာဖြာရွှန်းလဲထွက်သော ရောင်ခြည်ရှိတော်မူသော Sirīmato ကျက်သရေရှင်ဖြစ်တော်မူသော tassa သစ္စ ဗုဒ္ဓဿ ထိုသာဂိဝင်းမင်းသား ဂေါတမရှင်တော်မြတ်ဘုရားအား မေ အကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Loke လောကသုံးဝင်ပုံပြင်၌ ye cāpi janā အကြင်ရဟန္တာသခင် ပုဂ္ဂိုလ်သူမြတ်တို့သည် nibbutā kilesā ဟု အပူငြိမ်းတော်မူကြကုန်သည်ဖြစ်၍ yathābhūtaṃ အဟုတ်အမှန်အတိုင်း vipassitaṃ ထူးသောဉာဏ်အရ သိတော်မူကြကုန်ပြီ။ Te janā ထိုရဟန္တာပုဂ္ဂိုလ်တို့သည် abhithunā ချောပြစ်ဂုဏ်တည်ခြင်းမရှိကြလေကုန်။ Mahantā သီလစသည်ဂုဏ်ရည်တွေစုံ မြတ်တော်မူကြကုန်၏။ Vītamāratā အရှင်ကင်းသည် ကြောက်ရွံ့ခြင်းရှိတော်မူကြကုန်၏။ Te janā ထိုရဟန္တာပုဂ္ဂိုလ်တို့သည် devamanussānaṃ နတ်လူတို့၏ hitaṃ အကျိုးစီးပွားကို ပြုတော်မူတတ်သော vijjācaraṇasampannaṃ ဝိဇ္ဇာဉာဏ်အကျင့်စရဏနှင့် ပြည့်ဝကုံလုံးတော်မူသော mahantaṃ ဂုဏ်ပေါင်းညွန့်လူမြတ်တော်မူသော vītamārataṃ အရှင်ကင်းသည် ကြောက်ရွံ့ခြင်းရှိတော်မူသော Gotamaṃ ဂေါတမရှင်တော်မြတ်ဘုရားကို namassanti ရှိခိုးကြကုန်၏။ Tepi ထိုရဟန္တာသခင်ရှင်သူမြတ်တို့အားလည်း မေကျွန်ုပ်၏ နမော ရှိခိုးခြင်းသည် အတ္ထုဖြစ်ပါစေတည်း။ Ete sambuddhassa ထိုဝိပဿီအမည်ရှိသော ete sambuddhassa ထိုဝိပဿီအစရှိသော ဘုရားမြတ်ခုနှစ်ဆူတို့သည်၎င်း၊ iññe ဘုရားခုနှစ်ဆူတို့မှတပါးကုန်သော anekasatakoṭiyo ကရိယာပေါင်းများစွာကုန်သော sambuddhassa ဘုရားမြတ်တို့သည်၎င်း၊ sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် asamasama ယှဉ်ပြိုင်နိုင်သူ ရည်တူမရ ရှေးဘုရားတို့နှင့်သာ တူတော်မူကြကုန်၏။ Sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် mehatikā ကြီးမားသောတန်ခိုးရှိတော်မူကြကုန်၏။ Sabbetassa balūpetā vissārisehupagatā, sabbe te paṭijānanti āsabhaṃ ṭhānamuttamam. Sabbe အလုံးစုံကုန်သော ဘုရားမြတ်တို့သည် dasa balūpetā ဉာဏ်တော် 10 ပါး ဘုရားတို့စွမ်းအားနှင့် ပြည့်စုံတော်မူကြကုန်၏။ Vissārisehi ဝိသာရိဇာဉာဏ်တော်တို့နှင့် upagatā ပြည့်စုံတော်မူကြကုန်၏။ Sabbe အလုံးစုံကုန်သော te ထိုဘုရားမြတ်တို့သည် āsabhaṃ ṭhānaṃ မြင့်မြတ်ထူးခြားဘုရားတို့ အရိုက်အရာအစစ် သဗ္ဗညုအဖြစ်ကို paṭijānanti ဝန်ခံတော်မူကြကုန်၏။ Sīhanādaṃ nadantete parisāsu visāradā, brahmasaggaṃ pavattante loke appaṭivattiyaṃ. Ete buddhā ထိုဘုရားရှင်တို့သည် parisāsu ပရိသတ်ရှစ်ပါးတို့၌ visāradā ကြောက်ရွံ့ခြင်းကင်း ရဲထင်တော်မူကြကုန်သည်ဖြစ်၍၊ sīhanādaṃ ခြင်္သေ့မင်း၏အသံအလှ တရားအသံတော်ကို nadanti ကြိုးညှပ်တော်မူကြကုန်၏။ Loke လောကသုံးပင်ပုံအပြင်၌ kenaci ဗြဟ္မာနတ်လူဘယ်သူတစ်ယောက်မျှ appaṭivattiyaṃ မကန့်ကွက်အားမမြစ်တားနိုင်သော brahmasaggaṃ မြတ်သောဓမ္မစက်ကို pavattenti ဖြစ်စေတော်မူကြပေကုန်၏။ Upetā buddhadhammehi ṭhānacattāhi nāyakā, bhaddekaratthakuṇūpetā cittanuviññāṇadharā. နာယက လောက၏အကြီးအမှူး ဦးစီးပဲ့ပြင် ရှင်တော်မြတ်ဘုရားတို့သည် aṭṭhārasahi 18 ပါးကုန်သော buddhadhammehi ဘုရားမြတ်တို့၏သာ ရရာပိုင်ရဂုဏ်တော်တို့နှင့် Upetā ပြည့်စုံတော်မူကြပါပဲကုန်၏။ Bhaddekarattā lakkhaṇūpetā 32 ပါးသော ယောက်ျားမြတ်တို့၏ လက္ခဏာတော်တို့နှင့် ပြည့်စုံတော်မူကြပါပဲကုန်၏။ Asītyānubyañjanādharā 80 သော လက္ခဏာတော်ငယ်တို့ကို ဆောင်တော်မူကြပါပဲကုန်၏။ Byāmappabhāya thubhavā sabbe te munipuṅgavā, buddhā sabbaññuno ete sabbe khīṇāsavāsinā. သာဘုရားလုံးစုံကုန်သော te munipuṅgavā ထို မုနိထွတ်ဖျားမြတ်စွာဘုရားတို့သည် byāmappabhāya byāmappabhā လျှာဝါတင်ရှုံးရောင်ခြည်ဝန်းဖြင့် thubhavā တင့်တယ်ထွန်းညှိရောင်ခြည်တော်ရှိတော်မူကြကုန်၏။ Sabbaññuno တရားအလုံးစုံအကုန်သိမြင် sabbaññu ဖြစ်တော်မူကြပါပေကုန်သော sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် khīṇāsavā ကုန်ပြီးသော āsavā ရှိကြကုန်သော jinā ငါးမန်အောင်မြင် jina ကြီးပင်ဖြစ်တော်မူကြပေကုန်၏။ Mahappabhā mahātejā mahāpaññā mahabbalā mahākāruṇikā dhīrā sabbesānaṃ sukhāvahā. Ete buddhā ထိုရှင်တော်မြတ်ဘုရားတို့သည် mahappabhā ကိုယ်ရောင်ဉာဏ်ရောင်ပြောင်တဝင်းဝင်းထူးမြတ်သောအရောင်လင်းရှိတော်မူကြကုန်၏။ Mahātejā အစွမ်းအမျိုးမျိုးကြီးမြတ်သောတန်ခိုးရှိတော်မူကြကုန်၏။ Mahāpaññā ချီးမွမ်းအပ်ပြီးကြီးမြတ်သောပညာရှိတော်မူကြကုန်၏။ Mahabbalā ကာယဉာဏဗလနှစ်ပါးကြီးမားသောစွမ်းအားရှိတော်မူကြကုန်၏။ Mahākāruṇikā သတ္တဝါများလွန်သနားသည့်မဟာကရုဏာရှိတော်မူကြကုန်၏။ Dhīrā မြဲခိုင်လှသည့်သမာဓိရှိတော်မူကြကုန်၏။ Sabbesānaṃ သတ္တဝါအလုံးစုံတို့၏ sukhāvahā ချမ်းသာကိုရွက်ဆောင်တော်မူတတ်ကုန်၏။ Dīpā nāthā patiṭṭhā ca tāṇā leṇā ca pāṇinaṃ gatī bandhū mahiddhāsā saraṇā ca hitesino. Ete buddhā ထိုရှင်တော်မြတ်ဘုရားတို့သည် pāṇinaṃ သတ္တဝါတို့၏ dīpā ca ကျွန်ကြီးပမာမှီခိုရာလေးဖြစ်တော်မူကြကုန်၏။ Nāthā ca ကိုးကွယ်အားထားရာလေးဖြစ်တော်မူကြပေကုန်၏။ Patiṭṭhā ca ထောင်ရာတည်ရာမှီရာလေးဖြစ်တော်မူကြကုန်၏။ Tāṇā ca ဝဋ်ဒုက္ခမှ လီကယ်တင်စောင့်ရှောက်တော်မူကြကုန်၏။ Leṇā ca ဘေးမရောက်အောင်တိမ်းရှောင်ပုန်းအောင်ရာလေးဖြစ်တော်မူကြကုန်၏။ Bandhū ca မိတ်ကောင်းဆွေကောင်းလေးဖြစ်တော်မူကြကုန်၏။ Mahiddhāsā ca ထူးမြတ်သောထောက်တည်မှီခိုရာလေးဖြစ်တော်မူကြကုန်၏။ Saraṇā ca ဆင်းရဲဒုက္ခကိုဖျက်ဆီးတော်မူကြကုန်၏။ Hitesino အကျိုးစီးပွားကိုသာရှာမိတော်မူလျက်ရှိကြပေကုန်၏။ Sadevakassa lokassa sabbe ete parāyaṇā, tesāhaṃ sirasā pāde vandāmi purisottame. Sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် sadevakassa နတ်နှင့်တကွသော lokassa သတ္တဝါအပေါင်း၏ parāyaṇā ထူးမြတ်သောမှီခိုဆည်းကပ်ရာဖြစ်တော်မူကြပါပေကုန်၏။ Purisottame ဂုဏ်တော်ကင်းလွန်ယောက်ျားမွန်ပုဂ္ဂိုလ်မြတ်ဖြစ်တော်မူကြပေကုန်သော te ထိုရှင်တော်မြတ်ဘုရားတို့ကို၎င်း၊ tesaṃ ထိုရှင်တော်မြတ်ဘုရားတို့၏ pāde ခြေတော်ဆုံးကြံရုံတို့ကို၎င်း၊ ahaṃ ဘုရားတပည့်တော်သည် sirasā ဥခုံးရတနာမြတ်အင်္ဂါဖြင့် vandāmi ဂုဏ်တော်ဒုံမွန်းပုံတော်မှန်လျက် ချီးမွမ်းထောမနာပနာညွတ်ကြိုးလက်စုံမိုး၍ရှေခိုးကြောပါ၏မြတ်စွာဘုရား။ Vacasā manasā ceva vandāmete tathāgate, sayane āsane ṭhāne gamane cāpi sabbadā. Ahaṃ အကျွန်ုပ်သည် ete tathāgate ထိုရှင်တော်မြတ်ဘုရားတို့ကို sayane ca အိပ်သောအခါ၌၎င်း၊ āsane ca ထိုင်သောအခါ၌၎င်း၊ ṭhāne ca ရပ်သောအခါ၌၎င်း၊ gamane cāpi သွားသောအခါ၌၎င်း၊ sabbadā အခါခပ်သိမ်း၊ vacasā ceva နှုတ်ဖြင့်၎င်း၊ manasā ca စိတ်ဖြင့်၎င်း၊ vandāmi ဂုဏ်တော်ဒုံမွန်းပုံတော်မှန်လျက် တို့၍ရှိခိုးပါ၏အရှင်ဘုရား။ Sadā sukhena rakkhantu buddhā santikarā tuvaṃ, tehi tvaṃ rakkhito santo mutto sabbabhayehi ca. Santikarā ဒုက္ခခပ်သိမ်းငြိမ်းအေးမှုကိုပြုတော်မူတတ်ကုန်သော ဗုဒ္ဓရှင်တော်မြတ်ဘုရားတို့သည် tuvaṃ သင့်ကို sadā အခါခပ်သိမ်း sukhena ချမ်းသာရေးဖြင့် rakkhantu စောင့်ရှောက်တော်မူကြပါစေကုန်သတည်း။ Tehi ထိုမြတ်စွာဘုရားတို့သည် rakkhito စောင့်ရှောက်အပ်သည် santo ဖြစ်သော tvaṃ သင်သည် sabbabhayehi ဘေးခပ်သိမ်းတို့မှ mutto ca ကင်းလွတ်ရသည်လီ bhavatu ဖြစ်ပါစေသတည်း။ Sabbarogavinimutto sabbasantāpavajjito sabbaveramatikkanto nibbuto ca tuvaṃ bhava. Tuvaṃ သင်သည် sabbaroga ရောဂါမှန်သမျှမှ vippamutto ca အထူးကင်းလွတ်ရသည်၎င်း၊ sabbasantāpavajjito ca ပူပန်ခပ်သိမ်းရှောင်ကွင်းအပ်သည်၎င်း၊ sabbaveraṃ ရန်မျိုးမှန်သမျှကို Atikkanto ca ကျော်လွှားလွန်မြောက်ရသည်၎င်း hotto ဖြစ်၍ nibbuto ca ငြိမ်းအေးသည်သည် ဘဝဖြစ်ပါစေ။ Tesaṃ tejena sīlena khantimettābalena ca tepi amhe anurakkhantu ārogyena sukhena ca. Tesaṃ ထိုရှင်တော်မြတ်ဘုရားတို့၏ tejena ca သစ္စာတော်ဖြင့်၎င်း၊ sīlena ca သီလတော်ဖြင့်၎င်း၊ khantimettābalena ca ခန္တီမေတ္တာတရား၏စွမ်းပကားဖြင့်၎င်း၊ tepi ထိုဘုရားမြတ်တို့သည်လီ ārogyena ရောဂါကင်းရှင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ amhe ငါတို့ကို anurakkhantu အစဉ်တစိုက်စောင့်ရှောက်တော်မူကြပါစေကုန်သတည်း။ Rattimāsamiddhidābhāge santi bhūtā mahiddhikā, tepi amhe anurakkhantu ārogyena sukhena ca. Puratthimāsamiddhidābhāge အရှေ့ဘက်အရပ်မျက်နှာ၌ mahiddhikā ကြီးမားသောတန်ခိုးရှိကြကုန်သော bhūtā ဂန္ဓဗ္ဗနတ်တို့သည် santi ရှိကြပေကုန်၏။ Tepi ထိုဂန္ဓဗ္ဗနတ်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Dakkhiṇāsamiddhidābhāge santi devā mahiddhikā, tepi amhe anurakkhantu ārogyena sukhena ca. Dakkhiṇāsamiddhidābhāge တောင်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိတော်မူကြကုန်သော devā ကုမ္ဘနတ်တို့သည် santi ရှိကုန်၏။ Tepi ထိုကုမ္ဘနတ်တို့သည်လီ amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Pacchimāsamiddhidābhāge santi nāgā mahiddhikā, tepi amhe anurakkhantu ārogyena sukhena ca. Pacchimāsamiddhidābhāge အနောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကုန်သော nāgā နဂါးတို့သည် santi ရှိကုန်၏။ Tepi ထိုနဂါးတို့သည်လီ amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Uttarāsamiddhidābhāge santi yakkhā mahiddhikā, tepi amhe anurakkhantu ārogyena sukhena ca. Uttarāsamiddhidābhāge မြောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကြပေကုန်သော yakkhā ဘီလူးတို့သည် santi ရှိကုန်၏။ Tepi ထိုဘီလူးတို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Puratthimena အရှေ့အရပ်၌ dhataraṭṭho ဓတရတ္တနတ်မင်းသည် အတ္တိရှိ၏။ Dakkhiṇena တောင်အရပ်၌ virūḷhako ဝိရူဠကနတ်မင်းသည် အတ္တိရှိ၏။ Pacchimena အနောက်အရပ်၌ virūpakkho ဝိရူပက္ခနတ်မင်းသည် အတ္တိရှိ၏။ Uttaraṃ disaṃ မြောက်အရပ်၌ kuvero ကုဝေရနတ်မင်းသည် အတ္တိရှိ၏။ Cattāro te mahārājā lokapālā yasassino, tepi amhe anurakkhantu ārogyena sukhena ca. Cattāro လေးယောက်ကုန်သော te mahārājā ထိုနတ်မင်းကြီးတို့သည် lokapālā လောကကိုစောင့်ရှောက်တတ်ကုန် yasassino များသောအကျမ်းအရန်ရှိကြပေကုန်၏။ Tepi ထို lokapālā နတ်မင်းကြီးလေးယောက်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Ākāsaṭṭhā ca bhummaṭṭhā devā nāgā mahiddhikā, tepi amhe anurakkhantu ārogyena sukhena ca. Ākāsaṭṭhā ကောင်းကင်၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ bhummaṭṭhā မြေ၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ nāgā ca နဂါးတို့သည်၎င်း santi ရှိကုန်၏။ Tepi ထိုနတ်နဂါးတို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Iddhimanto ca ye devā vasantā idha sāsane, tepi amhe anurakkhantu ārogyena sukhena ca. Idha sāsane မြတ်စွာဘုရား၏သာသနာတော်၌ vasantā နေကြကုန်သော iddhimanto လွန်ကဲသောတန်ခိုးရှိကြပေကုန်သော ye devā အကြင်နတ်တို့သည်လီ santi ရှိကုန်၏။ Tepi ထိုနတ်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Sabbītiyo vivajjantu, soggo vinassatu, mā te bhavatvantarāyā, sukhī dīghāyuko bhava. Sabbītiyo လုံးစုံသောဘေးရန်တို့သည် vivajjantu ကွင်းဖယ်ရှောင်ရှားကြပါစေကုန်သတည်း။ သောက စိုးရိမ်ပူပန်ခြင်းသည်လည်းကောင်း၊ ရောဂ အနာရောဂါမျိုးသည်လည်းကောင်း၊ vinassatu မကျမရောက် ကင်းပျောက်ပါစေသတည်း။ Itiha antarāyā ဘေးရန်အန္တရာယ်တို့သည် mā bhavantu မဖြစ်ကြပါစေကုန်သတည်း။ တုန်သင်သည် sukhī ကိုယ်စိတ်နှစ်ဖြာ ချမ်းသာခြင်းရှိသည်ဖြစ်၍၊ dīghāyukā ရှည်သောအသက်ရှိသည် ဘဝ ဘဝတု ဖြစ်ပါစေသာ။ Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Abhivādanasīlissa ရှိခိုးခြင်းအလေ့ရှိပေထသော၊ niccaṃ အမြဲမပြတ်၊ vuḍḍhāpacāyino အသက်သိက္ခာသာသူ ကြီးသူတို့ကို ရိုသေမှုပြုလေ့ရှိသောသူအား၊ āyu အသက်တန်သည်လည်းကောင်း၊ vaṇṇo ca ရုပ်ရည်အဆင်းသည်လည်းကောင်း၊ sukhaṃ ca ချမ်းသာခြင်းသည်လည်းကောင်း၊ balaṃ ca ခွန်အားသည်လည်းကောင်း၊ cattāro လေးပါးကုန်သော dhammā တရားတို့သည်၊ vaḍḍhanti တနေ့တခြား တနေ့တခြား တိုးပွားဟလာကြလေကုန်သတည်း။ Parittaṃ yaṃ bhaṇantassa nisinna ṭhānato vanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yañca sādeti taṅkhaṇe, therassa aṅgulimālassa lokanāthena bhāsitaṃ, kappaṭṭhāyaṃ mahātejaṃ parittaṃ taṃ bhaṇāma he. ဟေ သူတော်ကောင်းတို့ yaṃ parittaṃ အကြင် aṅgulimāla သို့ ပရိတ်တော်ကို bhaṇantassa ရွတ်ဆိုသောပုဂ္ဂိုလ်၏ nisinna ṭhānato vanaṃ နေရာထိုင်ခုံကို ရေစီးကြောင်းဖြစ်သော udakampi ရေတော်မှလည်း sabbameva လုံးစုံသာလျှင်ဖြစ်သော parissayaṃ ဘေးရန်ကို vināseti ကင်းပျောက်စေနိုင်ပေ၏။ Yaṃ parittaṃ အကြင် aṅgulimāla သို့ ပရိတ်တော်သည် taṅkhaṇe ပရိတ်ရွတ်စဉ် ထိုအခိုက်မှာပင်လျှင် sotthinā ချမ်းချမ်းသာသာဖြင့် gabbhavuṭṭhānañca ကိုယ်ဝန်မှထ မွေးဖွားရခြင်းကိုလီ sādeti ပြည့်စည်စေနိုင်ပေ၏။ Aṅgulimālassa aṅgulimāla မည်သော therassa မထေးအား lokanāthena မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāyaṃ ကမ္ဘာဆုံးသည်အထိ တည်တတ်သောသဘာဝရှိသော mahātejaṃ ကြီးမားသောအစွမ်းသတ္တိရှိပေသော taṃ parittaṃ ထို aṅgulimāla သို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Yatohaṃ bhagini ariyāya jātiyā jāto, nābhijānāmi sañcicca pāṇaṃ, jīvitā voropetā tena saccena sotthi te hotu sotthi gabbhassa. Bhagini nāma ahaṃ ငါသည် yato အကြင် အခါမှ ပထယ စ၍ ariyāya jātiyā အရိယဇာတ်ဖြင့် jāto ဖြစ်ခဲ့၏။ Tato ထိုအခါမှစ၍ sañcicca သေစေလိုသောစေတနာဖြင့် အားထုတ်၍ pāṇaṃ သတ္တဝါကို jīvitā ဇီဝိတနေမှ voropetā ချခဲ့သတ်ခဲ့သည်ဟု၍ nābhijānāmi မသိခဲ့ပေ။ Etena saccena ထိုသစ္စာစကားကြောင့် te သင့်အား sotthi ချမ်းသာခြင်းသည် hotu ဖြစ်ပါစေသတည်း။ Gabbhassa သူငယ်၏ sotthi ချမ်းသာခြင်းသည် hotu ဖြစ်ပါစေသတည်း။ Saṃsāre tantaraṃ tāṇaṃ sabbadukkhavināsane, satta dhamme ca bojjhaṅge mārasenāpamaddane, bujjhitvā jayesi me sattā tibhavā muttakuttamā, ajātimajarābyādhiṃ amataṃ nirbhayaṃ gatā, evamādiguṇūpetaṃ anekaguṇasaṅgahaṃ, osadhañca imaṃ mantaṃ bojjhaṅgañca bhaṇāma he. ဟေ အိုသူတော်ကောင်းတို့၊ saṃsāre သံသရာ၌ tantaraṃ tāṇaṃ ကျင်လည်ကြကုန်သော သတ္တဝါတို့၏ sabbadukkhavināsane ဒုက္ခခပ်သိမ်းတို့ကို ပျောက်ငြိမ်းစေတတ်ကုန်သော mārasenāpamaddane မารစစ်သည် အသင်းအပင်တို့ကို နှိမ်နင်းဖျက်ဆီးတတ်ကုန်သော bojjhaṅge ဘုဇင်မည်ကုန်သော satta ခုနှစ်ပါးကုန်သော ရေးတိမ်မည့်အကျင့်တရားတို့ကို bujjhitvā သိတတ်လေကုန်သောကြောင့် uttamā မြတ်ကုန်သော ime sattā ဤပုဂ္ဂိုလ်တို့သည် tibhavā ဘဝသုံးပါးမှ muttā လွတ်မြောက်ကြကုန်သည်ဖြစ်၍၊ ajātiṃ paṭisandhi နေခြင်းအလျဉ်းမရှိပေသော၊ ajaraṃ အိုခြင်းအလျဉ်းမရှိပေသော၊ abyādhiṃ နာဖျားရခြင်းအလျဉ်းမရှိပေသော၊ nirbhayaṃ ဘေးမရှိသော nibbānaṃ နိဗ္ဗာန်သို့ gatā ရောက်ကြရလေကုန်၏။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်တို့နှင့်ပြည့်စုံပေသော anekaguṇasaṅgahaṃ ဂုဏ်ပေါင်းများစွာသိမ်းယူရာဖြစ်ပေသော osadhañca ရောဂါပျောက်ရေးဝဲ ဆေးသဖွယ်လီဖြစ်ပေသော mantañca အန္တရာယ်ကင်းရေးဝဲ မန္တန်သဖွယ်လီဖြစ်ပေသော imaṃ bojjhaṅgaṃ ဤဘုဇင်္ဂသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Bojjhaṅgo satisaṅkhāto dhammānaṃ vicayo tathā, viriyampīti passaddhi bojjhaṅgā ca tathāpare. Samādhupekkhabojjhaṅgā sattete sabbadassinā, muninā sammadakkhātā bhāvitā bahulīkatā, saṃvattanti abhiññāya nibbānāya sambodhiyā, etena saccavajjena sotthi te hotu sabbadā. Satisaṅkhāto သတိဟု ဆိုအပ်သော ပုဇ္ဇင်္ဂေါ ပုဇ္ဇင်၎င်း၊ dhammānaṃ vicayo ဓမ္မဝိဇယ ပုဇ္ဇင်၎င်း၊ tattha ထိုမှတပါး viriyañca ဝီရိယပုဇ္ဇင်၎င်း၊ pītipassaddhi ပုဇ္ဇင်္ဂာ ပီတိပုဇ္ဇင် ပဿဒ္ဓိပုဇ္ဇင်တို့၎င်း၊ tattha ထို့ပြင် apare တပါးကုန်သော samādhupekkha ပုဇ္ဇင်္ဂာ သမာဓိပုဇ္ဇင် ဥပေက္ခာပုဇ္ဇင်တို့၎င်း၊ iti ဤသို့ sabbadassinā တရားအလုံးစုံကို ကုံစင်သိမြင်တော်မူသော muninā မြတ်စွာဘုရားသည် sammadakkhātā ကောင်းစွာဟောကြားတော်မူအပ်ကုန်သော satta ခုနှစ်ပါးကုန်သော ete te ပုဇ္ဇင်တရားခုနှစ်ပါးတို့သည် bhāvitā ပွားများအပ်ကုန်သည်ရှိသော၊ bahulīkatā ကြိမ်ဖန်များစွာ အလေ့အလာပြုအပ်ကုန်သည်ရှိသော abhiññāya သစ္စာလေးပါးကို သိခြင်းငှာ၎င်း၊ nibbānāya နိဗ္ဗာန်အလိုငှာ၎င်း၊ bodhiyā မဂ်ဉာဏ်အလိုငှာ၎င်း၊ saṃvattanti ဖြစ်ကုန်၏။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekasmiṃ samaye nātho moggallānañca kassapaṃ gilāne dukkhite disvā bojjhaṅge satta adesayi. Ekasmiṃ samaye အခါတစ်ပါး၌ nātho မြတ်စွာဘုရားသည် moggallānañca မောဂ္ဂလာမထေရ်ကို၎င်း၊ kassapañca ကဿပမထေရ်ကို၎င်း၊ gilāne မကျန်းမမာသည်တို့ကို၊ dukkhite ဆင်းရဲခြင်းသို့ ရောက်သည်တို့ကို disvā မြင်တော်မူသည်ဖြစ်၍၊ satta bojjhaṅge ပုဇ္ဇင်တရားခုနှစ်ပါးတို့ကို desayi ဟောတော်မူပြီ။ Tesaṃ tāpi nānneto rogā mucciṃsu taṅkhaṇe, etena saccavajjena sotthi te hotu sabbadā. Tesaṃ ထိုမထေရ်မြတ်တို့သည် taṃ ထိုပုဇ္ဇင်တရားခုနှစ်ပါးကို abhinanditvā နှစ်သက်အားရခံယူကြကုန်၍၊ taṅkhaṇe ထိုခဏ၌၊ rogā ရောဂါမှ mucciṃsu လွတ်မြောက်တော်မူကြလေကုန်ပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekadā dhammarājāpi gelaññenābhipīḷito, cundattherena taññeva bhaṇāpetvāna sādaraṃ. Sammoditvāna ābādhā tamhā vuṭṭhāsi ṭhānaso, etena saccavajjena sotthi te hotu sabbadā. Ekadā အခါတစ်ပါး၌ dhammarājāpi တရားဘုရင် ဘုရားရှင်သည်လည်း gelaññena ရောဂါဝေဒနာသည် abhipīḷito ပြင်းထန်စွာနှိပ်စက်အပ်သည်ဖြစ်၍၊ cundattherena သုဒ္ဓမထေရ်ကို taññeva ထိုပုဇ္ဇင်တရားတော်ကိုပင် sādaraṃ ရိုသေလေးစားစွာ bhaṇāpetvāna ရွတ်ဆိုစေ၍၊ sammoditvāna ဝမ်းမြောက်တော်မူသောကြောင့်၊ ṭhānaso တခဏခြင်းမှ tamhā ābādhā ထိုရောဂါဝေဒနာမှ vuṭṭhāsi ထမြောက်တော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Pahīnā tesaṃ ābādhā tiṇṇannampi mahesinaṃ, maggāhatakilesā va pattānuppattidhammataṃ, etena saccavajjena sotthi te hotu sabbadā. Maggāhatā အရိယာမဂ်တရားတို့သည် ပယ်ရှားဖျက်ဆီးအပ်ကုန်သော kilesā ကိလေသာတရားတို့သည် anuppatidhammataṃ တဖန်ထပ်ကာမဖြစ်ပေါ်လာခြင်းသဘောရှိသည်အဖြစ်သို့ pattā iva ရောက်ရကုန်သကဲ့သို့ tattha ထိုအတူ tiṇṇannampi သုံးပါးလီဖြစ်ကုန်သော mahesinaṃ သီလက္ခဏာစသည်ဖွေရှာ မြတ်စွာဘုရားနှစ်ပါးသောထေရ်အရှင်တို့၏ pahīnā ပုဇ္ဇင်တရားဖြင့် ပယ်ရှားအပ်ပြီးကုန်သော tesaṃ ābādhā ထိုရောဂါတို့သည်လည်း anuppatidhammataṃ တဖန်ထပ်ကာမဖြစ်လာခြင်းသဘောရှိသည်ဖြစ်သို့ pattā ရောက်ကုန်ပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu စင်စစ်မသွေဖြစ်ပါစေသတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yaṃ dunnimittañca အကျင့်မကောင်းသောနိမိတ်သည်၎င်း၊ yaṃ avamaṅgalañca အကျင့်အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo ca dosa အကျင့်အသံသည်၎င်း၊ yo pāpaggaho ca အကျင့်ပါပအကျိုးသည်၎င်း၊ akantaṃ နှစ်လိုဖွယ်မရှိသော yaṃ dussupinañca အကျင့်မကောင်းသောအိပ်မက်သည်၎င်း၊ santi ရှိကုန်၏။ Ete dunnimittādayo ထိုမကောင်းသောနိမိတ်စသည်တို့သည် buddhānubhāvena ဘုရားမြတ်၏အာနုဘော်ကြောင့် vināsaṃ အလျင်မရောက် ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yandunnimittaṃ va maṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yandunnimittañca အကြင် မကောင်းသောနိမိတ်သည်၎င်း၊ ယံ ဝ maṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင်အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော၊ yandussupinañca အကြင် မကောင်းသောအိပ်မက်သည်၎င်း၊ santi ရှိကုန်၏။ Ete dunnimittatthayo ထိုမကောင်းသောနိမိတ်စသည်တို့သည် dhammānubhāvena တရားတော်တို့၏အာနုဘော်ကြောင့် vināsaṃ အလျဉ်းမရောက်ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yandunnimittaṃ va maṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Yandunnimittañca အကြင် မကောင်းသောနိမိတ်သည်၎င်း၊ ယံဝ maṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင်အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော yandussupinañca အကြင် မကောင်းသောအိပ်မက်သည်၎င်း၊ santi ရှိကုန်၏။ Ete dunnimittatthayo ထိုမကောင်းသောနိမိတ်စသည်တို့သည် saṅghānubhāvena သံဃာတော်တို့၏အာနုဘော်ကြောင့် vināsaṃ အလျဉ်းမရောက်ကင်းပျောက်ခြင်းသို့ entu pāpentu ရောက်ပါစေကုန်သတည်း။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲဒုက္ခ ဆိုက်ရောက်နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါပေါင်းတို့သည် niddukkhā ca ဆင်းရဲခြင်းမရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Bhayappattā ဘေးအန္တရာယ် ဆိုက်ရောက်၍နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါပေါင်းတို့သည် nibbhayā ca ဘေးအန္တရာယ်မရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Sokappattā စိုးရိမ်ပူဆွေးခြင်းသို့ ဆိုက်ရောက်၍နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါတို့သည် nissokā ca စိုးရိမ်ပူဆွေးခြင်းမရှိကြကုန်သည် hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Sampattidāna စကား မျိုးကြားလိုက်ပါဥ။ Ettāvatā ဤမျှအတိုင်းရှိရှိသော တရားအလျဉ်စကားအစဉ်ဖြင့် amhehi ငါတို့သည် sambhataṃ ကောင်းစွာဆည်းပူးအပ်သော puññasampadaṃ ကောင်းမှု၏ပြည့်စုံခြင်းကို sabbe အလုံးစုံကုန်သော devā နတ်တို့သည် sabbasampattisiddhiyā စည်းစိမ်များစွာ ချမ်းသာအကုန် ပြည့်စုံပြည့်မြောက်ခြင်းငှာ anumodantu သာဓုသာဓု အနုမောဒနာပြုကြပါကုန်လော။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Saddhāya ရတနာသုံးတန် ကံကံအကျိုး မြတ်နိုးယုံကြည်ကြကုန်၍ dānaṃ အလှူဒါနကို dadantu လှူကြပါကုန်လော။ Sabbadā အခါမလပ် sīlaṃ သီလကို rakkhantu စောင့်ရှောက်ကြပါကုန်လော။ Bhāvanābhiratā သမထဝိပဿနာဘာဝနာ၌ နှစ်ခြိုက်ရွှင်ပျော်မွေးလျောကြကုန်သည် hontu ဖြစ်ကြပါကုန်လော။ Āgatā ပရိတရားတော်နာယူရန် ဆိုက်ရောက်လာကြကုန်သော devatā နတ်တို့သည် gacchantu ကိုယ်ရာဌာနပြန်ကြပါကုန်လော။ Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Balappattā ကာယဗလ ဉာဏဗလ စွမ်းအားကို ရပိုင်တော်မူကြကုန်သော sabbe အလုံးစုံကုန်သော ye buddhā အကြင်ဘုရားရှင်တို့သည် santi ရှိတော်မူကြကုန်၏။ Tejena ထိုဘုရားရှင်တို့၏၎င်း၊ paccekānañca ပစ္စေကဗုဒ္ဓတို့၏၎င်း၊ yaṃ balaṃ အကြင်စွမ်းအား ရှိန်စွာ အာနုဘော်သည် atthi ရှိ၏။ Tena balena ca ထိုအစွမ်းအာနုဘော်ဖြင့်၎င်း၊ arahantānaṃ ရဟန္တာပုဂ္ဂိုလ်အပေါင်းတို့၏ tejena ca တန်ခိုးတေဇောအာနုဘော်ဖြင့်၎င်း၊ sabbaso အခါခပ်သိမ်း rakkhaṃ အကာအကွယ်အစောင့်အရှောက်ကို ahaṃ ငါသည် bandhāmi ဖွဲ့ပါ၏။ Yaṅkiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Yaṅkiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi dhamme ratanaṃ paṇītaṃ, etena saccena suvatthi hotu. Idha vā ဤလူပြည်၌၎င်း၊ huraṃ vā နဂါးကလုံးစသည် ပြည်တစ်ပါး၌၎င်း၊ yaṅkiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Dakkhitu vā နတ်ပြည် ဗြဟ္မာပြည်တို့၌လည်း Paṇītaṃ ကောင်းမြတ်သော ယံရတနာ ဉာဏ်ရတနာသည် atthi ရှိပါပေ၏။ Ittha ဤလောကီဖွယ်ရာ ရတနာအပေါင်းတို့တွင် tathāgatena မြတ်စွာဘုရားနှင့် သမံ တူညီသော ရတနာကား na နော atthi မရှိသည်သာလျှင်တည်း။ Buddhe မြတ်စွာဘုရား၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လည်း paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Idha vā ဤလူပြည်၌၎င်း huraṃ vā နဂါးဂလုံး စသည်ပြည်တစ်ပါး၌၎င်း yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Dakkhitu vā နတ်ပြည် ဗြဟ္မာပြည်တို့၌လည်း paṇītaṃ ကောင်းမြတ်သော ယံရတနာ ဉာဏ်ရတနာသည် atthi ရှိ၏။ Ittha ဤရတနာအပေါင်းတို့တွင် dhammena တရားတော်မြတ်နှင့် သမံ တူညီသော ရတနာကား na နော atthi မရှိသည်သာတည်း။ Dhamme တရားတော်မြတ်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လည်း paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Idha vā ဤလူပြည်၌၎င်း huraṃ vā နဂါးဂလုံး စသည်ပြည်တစ်ပါး၌၎င်း yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Dakkhitu vā နတ်ပြည် ဗြဟ္မာပြည်တို့၌လည်း paṇītaṃ ကောင်းမြတ်သော ယံရတနာ ဉာဏ်ရတနာသည် atthi ရှိ၏။ Ittha ဤရတနာအပေါင်းတို့တွင် saṅghena သံဃာတော်မြတ်နှင့် သမံ တူညီသော ရတနာကား na နော atthi မရှိသည်သာလျှင်တည်း။ Saṅghe သံဃာတော်မြတ်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လည်း paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာကြပါစေသတည်း။ Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်ပေါင်းတို့သည် rakkhantu စောင့်ရှောက်ကြပါစေကုန်သတည်း။ Sabbabuddhānubhāvena အလုံးစုံသော ဘုရားရှင်တို့၏ တန်ခိုးအရှိန်စော အနုဘောကြောင့် te ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် hontu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbadhammānubhāvena အလုံးစုံသော တရားတော်တို့၏ အစွမ်းအနုဘောကြောင့် te sattā ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbasaṅghānubhāvena အလုံးစုံသော သံဃာတော်တို့၏ အစွမ်းအနုဘောကြောင့် te sattā ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ etena saccavajjena sotthi te hotu sabbadā. Mahākāruṇiko ကြီးမြတ်သော ကရုဏာရှိတော်မူသော nātho မြတ်စွာဘုရားသည် sabbapāṇinaṃ လုံးစုံသော သတ္တဝါတို့၏ hitāya အကျိုးစီးပွားအလိုငှာ sabba လုံးစုံကုန်သော pāramī ဒါနစသည် ပါရမီတော်တို့ကို pūretvā ဖြည့်ကျင့်တော်မူခဲ့သည်ဖြစ်၍ sambodhiṃ ရဟတ္တမဂ်ဉာဏ် သဗ္ဗညုတဉာဏ်တော်ကို patto ရတော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā ခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgale. Sakyānaṃ စက္ကီဝင်မင်းတို့၏ nandivaḍḍhano အားရနှစ်သက်ခြင်းကို တိုးပွားစေတတ်သော မြတ်စွာဘုရားသည် bodhiyā ဗောဓိပင်၏မူလေ အနီတခွင် အပရာဇိတပလ္လင်၌ jayanto ရတ္တမၢ်ငါးပါးကို အောင်မြင်တော်မူသကဲ့သို့ evameva ဤအတူသာလျှင် te သင့်အား jayo ဘေးရန်ခပ်သိမ်း အောင်မြင်ခြင်းသည် hotu ဖြစ်ပါစေသတည်း။ Tvaṃ သင်သည် jayamaṅgale အောင်ရာအောင်ကြောင်း ကောင်းမြတ်သော မင်္ဂလာတရားတို့ကို jayassu ခရီးရောက်အောင် ပြီးမြောက်လျင် အောင်မြင်ပါစေသတည်း။ Aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sabbabuddhānaṃ လုံးစုံသော မြတ်စွာဘုရားတို့၏ abhiseke ဗုဒ္ဓဘိသေက ခံယူရာဌာနဖြစ်ပေသော သီသေ မြေထုတ် ယထုတ် အထိတ် ဖြစ်သော ပုထုဝိပုဂ္ဂလေ တင့်တယ်ထူးလွန် မြေမွန်မြေမြတ် ဖြစ်ပေသော အပရာဇိတပလ္လင်္ကေ အပရာဇိတမြေတွင် ပလ္လင်တော်၌ အက္ခပတော ထွတ်ဖြားတိုင်မြောက် ဘုရားဖြစ်သော ရောက်တော်မူသော ရှင်တော်မြတ်ဘုရားသည် ပမောဒတိ အလွန်ရွှင်လန်းဝမ်းမြောက်တော်မူရပေ၏။ ဧဝမေဝ ဤအတူပင်လျှင် တုံသင်သည် အက္ခပတော ထက်တန်းသို့ တက်လှမ်းပေါက်ရောက်သည်ဖြစ်၍ ပမောဒတု ဝမ်းမြောက်ပါစေသတည်း။ Dukkaṭaṃ sumangalaṃ suppabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Yasmiṃ divase acintitaṃ tayo sucaritaddame သုစရိုက်တရားသုံးပါးတို့ကို ပရိပူရေန္တိ ဖြည့်ခြင်းကြကုန်၏။ သော ဒီဝသော ထိုနေ့သည် သုနက္ခတ္တံ နက္ခတ်အပေါင်းမကောင်းမရှိ အကောင်းအတိသာတည်း။ သုမင်္ဂလံ အမင်္ဂလာဘယ်ခါမှရှိ ကောင်းမြတ်သောမင်္ဂလာအတိသာတည်း။ သုပ္ပဘာတ ပြစ်ကင်းရှင်း ကောင်းသောမိုးလင်းရခြင်းပင်တည်း။ သုဟုဋ္ဌိတံ သာယာသန့်ရှင်း ကောင်းသောအိပ်ရာမှထရခြင်းပါပေတည်း။ သုခဏော ကျုံးလဆိုက်ရခဏတိုင်းမှာ ကောင်းသောခဏကြီးသာတည်း။ သုမုဟုတ္တောစ မုဟုတ်တိုင်းမှာ အကောင်းကြီးသာပင်တည်း။ တသမိန် ဒီဝေသေ ထိုသုစရိုက်ကျင့်ရာနေ့အခါ၌ ဗြဟ္မစာရီသူ မြတ်သောကျင့်ကိုကျင့်လျက်ရှိသောပုဂ္ဂိုလ်တို့၌ ယိတ္တံ လှူအပ်ပူဇော်အပ်သောအလှူသည် သုယိတ္တံ အပြစ်ကင်းရှင်း၍ သန့်ရှင်းကောင်းမြတ်သောပူဇော်ရာခြင်းဖြစ်ပါပေ၏။ ပဒက္ခိဏံ ကာယကမ္မံ ဝါစာကမ္မံ ပဒက္ခိဏံ ပဒက္ခိဏံ မနောကမ္မံ ပဏိဓိ တေ ပဒက္ခိဏေ။ တသမိန် ဒီဝေသေ ထိုသုစရိုက်ကျင့်ရာနေ့အခါ၌ ကာယကမ္မံ ထိုပြုသူ ထိုသူပြုသည့်ကာယကံမှုမှန်သမျှသည် ပဒက္ခိဏံ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ ဝစီကမ္မံ ဝစီကံမှုမှန်သမျှသည် ပဒက္ခိဏံ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ မနောကမ္မံ မနောကံမှန်သမျှသည်လည်း ပဒက္ခိဏံ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ တေ ထိုသုစရိုက်ကျင့်သူ၏ ကံသုံးပါးတို့ကား ပဒက္ခိဏေ တိုးတက်ကြီးပွားကြောင်း ကောင်းမှုတဲ့ ပဏိဓိ ထားခြင်းမည်ပါပေ၏။ ပဒက္ခိဏာနိ ကတဝါန လဘန္တ္တေ ပဒက္ခိဏေ။ တေ အဋ္ဌလန္တာ သုခိတာ ဝိရုလာ ဗုဒ္ဓသာသနေ အရောဂါ သုခိတာ ဟောထာ သဟ သဗ္ဗေဟိ ညာတိဘိ။ ပဒက္ခိဏာနိ တိုးတက်ကြီးပွားကြောင်း ကောင်းမှုကံတို့ကို ကတဝါန ပြုကြကုန်၍ ပဒက္ခိဏေ တိုးတက်ကောင်းမြတ်ကုန်သော အထာအကျိုးတို့ကို လဘန္တိ ရရှိကြကုန်၏။ တေ တုမ္ဟေ ထိုသင်တို့သည် အဋ္ဌလန္တာ ရအံ့သောအကျိုးရှိကြကုန်သည်။ သုခိတာ ချမ်းသာခြင်းသို့ရောက်ကြကုန်သည်။ ဗုဒ္ဓသာသနေ ဘုရားသာသနာတော်၌ ဝိရုလာ တိုးတက်စည်ကား ကြီးပွားခြင်းရှိကြကုန်သည်။ ဟုတ်တဝါ ဖြစ်ကြကုန်၍ သဗ္ဗေပိ အလုံးစုံသည်ဖြစ်ကုန်သော ညာတိဘိ အဆွေအမျိုးတို့နှင့် သဟ အတူတကွ အရောဂါ အနာကင်းကွာကျန်းမာကြကုန်သည်။ သုခိတာ ချမ်းသာခြင်းသို့ရောက်ကြကုန်သည်။ ဟောတာ ဟွန်တု ဖြစ်ကြပါစေကုန်သတည်း။ ပဇာသဗ္ဗ ကိုယ်စီကိုယ်ငါ ကိုယ်တေသ၌ ပြောကြစရာ သတ္တဝါမှန်သမျှတို့သည် သုသယန္တု အိပ်မက်ရမက် ကောင်းစွာမက်၍ နှစ်သက်ကြည်သာ အိပ်စက်နိုင်ကြပါစေကုန်သတည်း။ သုမင်္ဂလာ မင်္ဂလာ ကျက်သရေ ရှက်ဝေလန်းသဖြင့် စံပွင့်ကြကုန်သည်ဖြစ်၍၊ ဥဒ္ဓဟန္တု ကောင်းစွာမိုးသောလင်းရောက်လျက် ထမြောက်နိုးကြနိုင်ကြပါစေကုန်သတည်း။ ဒုက္ကဋိက မင်းအပါယ်ဒုက္ခရိ ရောက်မည်အကြောင်း မကောင်းညစ်ဆိုး ဒုစရိုက်တရားမျိုးကို တို့သင်တို့သူတော် လက်နက်တရားစက်ဖြင့် ဖြိုဖျက်နိုင်ကြပါစေကုန်သတည်း။ သဗ္ဗပါရမီ အလောင်းလျာ ဖြည့်ကောင်းရာသည် သုံးပြဆယ်လီ ပါရမီအပေါင်း အကျင့်ကောင်းကို ပူရေန္တု တဆင့်တဆင့် ရင့်သရရင့်အောင် မလင့်ပုံသေ ဖြည့်ကျင့်နိုင်ကြပါစေကုန်သတည်း။ ယော မာရသေတ မသန္တ မသန္တဝိဇယုတ်သဝော တိနာယာပိ နမညိတ သောနော တေတု ဇယန္တိနော။ အသန္တဝိဇယုတ်သဝော ငါးပါးမဟုတ် ရန်သူပုံကို ဘုန်းဂုဏ်ခြောက်ဆင့် အောင်ရှုံးဝင့်၍ လွယ်လင့်တကူအောင်မွေး ယူခါနီးဖြစ်တော်မူပါပေတံ့သော ယောဇိနော အောင်ဇေယျာဘိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလင်းဝယ် ငါအင်းမန်းယုတ် ရန်ခလုတ်ကို တမဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလင်းကနဲကရန်ရိပ်မှ အောင်ဘိသိက်သွန်းတော်မူခါနီး ဖြစ်တော်မူသော အရှင်မြတ်စွာဘုရားသည် အသန္တံ ဗုဒ္ဓဟိနံ ပုလင်းကန်းကို အရန်နယ်ချက် လူမဟဲလို့ အတုမပရမေအရှင်၏ ပတ်ဝန်းကျင်ထံတော်နီးသို့ တုန်တိချီတက်၍လာသော မာရသေတံ ကမ္ဘာမြေပြင် ကောင်းကင်တဝိုက် ပတ်တင်ရိုက်အောင် တိုက်ဖို့ရွယ်ရည် စစ်သည်အပေါင်း သိန်းသောင်းဗိုလ်ကြီး မာနမင်း၏ ရဲမက်တွေကို တိနာယာပိ ကြောက်စိတ်လန့်စိတ် အရိပ်မသိ စံကြည်တမြင့်မြတ်တပင် ကလေးလောက်များသော်လည်း နမညိထ ပါရမီဆက် ဘုန်းလက်နက်ကြောင့် စစ်မက်များစွာ ချီတက်လာလျက် အရာမရောက် မလောက်မလေး အရေးမယူ ရန်ငြိုးသူမာရ်နတ်သင်းတို့ကို ခွင်လုံးပိုင်အခါ နှင်ပြီးတော့ အောင်ကျိန်းအောင်မြင်တော်မူခဲ့လေပြီ။ Āsīno အောင်ဇေယျမိ အောင်သိဒ္ဓိနှင့် ဗောဓိညွန့်လျှင် အောင်ပုလ္လင်ဝဲငါအင်းမန်း ရုပ်ရန်ခလုတ်ကို တန်မဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလ္လင်ကလေးကရာ ရိပ်မှအောင် ဘိသိက်သွန်းတော်မူပြီး ဖြစ်တော်မူသော ထိုမြတ်စွာဘုရားသည် no asmākaṃ မောင်သည်ငယ် အောင်ကျွေးတင်၍ အောင်မြင်သောဘုရားတပည့်တော်တို့အား sayaṃ ဘေးအတန်တန်တန် အသွယ်သွယ် အန္တရာယ်မှောက် ရန်စုရန်ကြောင်းကို မကြောက်မကြ အောင်နိုင်ကြ၍ ittha မင်္ဂလာဖျားဖျားနှင့် အောင်ရာအောင်ကြောင်း အောင်ဆုမြတ်အပေါင်းကို ṭhetu ယနေ့ကစ နိဗ္ဗာန်ရသည့်ဘဝတိုင်အောင် ဟုနောက်နောင်ဝဲ ဂုဏ်ရောင်ထွန်းတောက်တန်ဖိုးအောက်၌ တယောက်ထင်ပေါ်သုံးလုံးကျော်၍ ဘုန်းတည်စိုးထောင်ရောင်မီးကဲ့သို့ မြတ်စည်းစိမ်ပြောင်ပြောင်ညီတဲ့အောင် အောင်ဆုကြီးပေးတော်မူပါ မြတ်စွာဘုရား။ သာဓု သာဓု သာဓုပါဗျာ။ ဓမ္မမိတ်ဆွေအပေါင်းတို့ခင်ဗျာ၊ နိုင်ငံကျော်ဓမ္မကထိကဆရာတော်ကြီးများ ဟောကြားတော်မူအပ်သော တရားတော်များကို CD လေစာဓာတ်ပြားများဖြင့် ဝယ်ယူပူဇော်လိုပါလျှင် အမှတ် 163 ဗိုလ်စွန်ပက်လမ်း စူပါဟိုက်တေးသံသွင်းတွင် ရရှိနိုင်ပါကြောင်း။ ဖုန်း 01 25 26 74။